ܒܦܘܪܣܐ ܕܝܘܡܐ ܕܣܗܕ̈ܐ ܐܬܘܪ̈ܝܐ، 7 ܒܛܒܚ، ܟܐ ܡܚܝܕܝ ܠܒܘ̈ܬܐ ܩܐ ܡܚܝܬܐ ܕܟܪܐ ܕܐܗܐ ܝܘܡܐ ܘܡܚܬܬܐ ܕܐܝܩܪܐ ܩܐ ܕܒܚܢ̈ܐ ܕܓܢܐ. ܒܬ ܗܘܐ ܚܕ ܚܘܪܙܐ ܫܦܝܪܐ ܕܚܒܫ ܡܡܠܠܐ ܘܡܚܙܝܬܐ ܕܛܘܠܬܐ ܒܡܝܬܐ. ܦܘܫܘܢ ܡܢܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢ ܠܥܠܡܝܢ. ܐܡܝܢ. ܒܪܟ ܡܪܝ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܢܬ ܐܒܘܢ ܕܒܫܡܝܐ. ܕܡܠܝܢ ܫܡܝܐ ܘܐܪܥܐ ܪܒܘܬ ܫܘܒܚܟ، ܥܝܪ̈ܐ ܘܐܢܫ̈ܐ ܩܥܝܢ ܠܟ ܩܕܝܫ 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 ܐܢܬ. ܨܠܝ ܫܠܡܐ ܥܡܢ. ܢܣܬܓܕ ܘܢܫܬܒܚ ܘܢܬܝܩܪ ܘܢܬܪܡܪܡ ܘܢܬܘܕܐ ܘܢܬܒܪܟ ܒܫܡܝܐ ܘܒܐܪܥܐ ܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܟ ܡܫܒܚܬܐ ܒܟܠ ܥܕܢ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܘܐܡܝܪܗ ܝܫܘܥ ܠܬܠܡܝܕ̈ܗ: ܗܐ ܐܢܐ ܡܫܕܘܪܐ ܝܘܢ ܩܐ ܕܝܘܟܘܢ ܐܝܟ ܦܪ̈ܐ ܒܝܠ ܕܐܒ̈ܐ. ܗܕܟܐ ܗܘܝܡܘܢ ܚܟܝܡ̈ܐ ܐܝܟ ܚܘܘ̈ܬܐ ܘܨܦܝ̈ܐ ܐܝܟ ܝܘܢ̈ܐ. ܐܝܢܐ ܗܘܝܡܘܢ ܗܫܝܪ ܡܢ ܒܢܝ̈ܢܫܐ، ܣܒܒ ܒܬ ܡܣܦܝ ܠܘܟܘܢ ܠܕܝܢ̈ܐ، ܘܒܓܡܥܬܝܗܝ ܘܒܟܢܘܫܝܬܝܗܝ ܒܬ ܡܓܢܓܪܝ ܠܘܟܘܢ، ܘܩܡ ܚܟܝܡ̈ܐ ܘܡܠܟ̈ܐ ܒܬ ܡܩܪܒܝ ܠܘܟܘܢ ܩܐ ܒܘܬ ܕܝܝ ܠܣܗܕܘܬܐ ܕܝܗܝ ܘܕܛܝܦ̈ܐ. ܐܝܢܐ ܐܝܡܢ ܕܡܣܦܝ ܠܘܟܘܢ، ܠܐ ܐܟܠܝܬܘܢ ܚܡ ܕܐܟܝ ܝܢ ܡܘܕܝ ܒܬ ܐܡܪܝܬܘܢ، ܣܒܒ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ ܒܕܗܝ ܣܥܬ ܡܘܕܝ ܕܐܡܪܝܬܘܢ. ܣܒܒ ܠܐ ܝܗܘܐ ܐܚܬܘܢ ܡܗܡܙܘܡܐ ܝܬܘܢ، ܐܠܐ ܪܘܚܐ ܕܒܒܘܟܘܢ ܗܡܙܡܐ ܒܝܘܟܘܢ. ܐܝܢܐ ܒܬ ܡܣܦܐ ܐܚܘܢܐ ܠܐܚܘܢܗ ܠܡܘܬܐ، ܘܒܒܐ ܠܒܪܘܢܗ، ܘܒܬ ܩܝܡܝ ܒܢܘܢ̈ܐ ܥܠ ܐܒܗܝܗܝ ܘܒܬ ܡܡܝܬܝ ܠܗܘܢ. ܒܬ ܗܘܝܬܘܢ ܣܢܝ̈ܐ ܡܢ ܟܠ ܐܢܫܐ ܩܐ ܒܘܬ ܚܛܪ ܕܫܡܝ. ܐܝܢܐ ܗܘ ܕܡܣܝܒܪ ܗܠ ܚܪܬܐ، ܗܘ ܒܬ ܚܝܐ. ܐܝܡܢ ܟܐ ܐܡܪܝ ܠܘܟܘܢ ܒܐܗܐ ܡܕܝܢܬܐ ܥܪܘܩܘܢ ܠܘܟܘܢ ܠܐܚܪܬܐ. ܣܒܒ ܬܪܘܨܐ ܒܐܡܪܐ ܝܘܢ ܩܐ ܕܝܘܟܘܢ، ܠܐ ܬܡܡܝܬܘܢ ܠܗܘܢ ܟܠܗ ܡܕܝܢܬ̈ܐ ܕܒܝܬ ܝܣܪܝܠ ܗܠ ܕܐܬܐ ܒܪܘܢܐ ܕܐܢܫܐ. ܠܝܬܢ ܬܠܡܝܕܐ ܒܘܫ ܓܘܪܐ ܡܢ ܪܒܝܗ، ܘܠܐ ܪܝܓܐ ܡܢ ܡܪܗ. ܡܠܝܢܬܐ ܝܠܗ ܠܬܠܡܝܕܐ ܕܗܘܐ ܐܝܟ ܪܒܝܗ ܘܠܪܝܓܐ ܐܝܟ ܡܪܗ. ܐܢ ܠܡܪܐ ܕܒܝܬܐ ܩܪܐ ܠܗܘܢ ܒܥܠܙܒܘܒ، ܚܕܟܡܐ ܠܒܢܘܝ ܒܝܬܗ. ܗܕܟܐ ܠܐ ܙܕܥܝܬܘܢ ܡܢܝܗܝ. ܣܒܒ ܠܝܬܢ ܡܢܕܝ ܕܛܘܫܝܐ ܠܐ ܐܬܐ ܠܓܠܝܐ، ܘܡܢܕܝ ܕܛܘܫܝܐ ܝܠܗ ܕܠܐ ܐܬܐ ܠܝܕܥܐ. ܡܢܕܝ ܕܒܐܡܪܐ ܝܘܢ ܩܐ ܕܝܘܟܘܢ ܓܘ ܚܫܟܐ، ܐܡܘܪܘܢ ܠܗ ܐܚܬܘܢ ܓܘ ܒܗܪܐ. ܡܢܕܝ ܕܒܢܬܝܬܘܟܘܢ ܫܡܥܝܬܘܢ ܠܗ، ܡܟܪܙܘܢ ܠܗ ܥܠ ܓܪ̈ܘܬܐ. ܠܐ ܙܕܥܝܬܘܢ ܡܢ ܐܢܝ ܕܩܛܠܝ ܦܓܪܐ، ܐܝܢܐ ܓܢܐ ܠܐ ܡܨܝ ܠܩܛܠܐ. ܐܝܢܐ ܙܕܥܡܘܢ ܒܘܫ ܙܘܕܐ ܡܢ ܡܢܝ ܕܡܨܐ ܠܓܢܐ ܘܠܦܓܪܐ ܬܠܩ ܠܗܘܢ ܒܓܗܢܐ. ܠܐ ܝܢܐ ܬܪܝ ܨܦܪ̈ܐ ܟܐ ܦܝܫܝ ܙܘܒܢ̈ܐ ܒܚܕ ܦܠܣܐ؟ ܘܐܘܦ ܚܕܐ ܡܢܝܗܝ ܒܠܐ ܡܢ ܒܒܘܟܘܢ ܠܐ ܢܦܠܐ ܥܠ ܐܪܥܐ. ܐܝܢܐ ܕܝܘܟܘܢ ܐܘܦ ܡܣܝܬ̈ܐ ܕܪܫܘܟܘܢ ܟܠܗ ܡܢܝ̈ܐ ܝܢܐ. ܗܕܟܐ ܠܐ ܙܕܥܝܬܘܢ، ܡܢ ܨܦܪ̈ܐ ܪܒܐ ܒܘܫ ܛܝܡܢ̈ܐ ܝܬܘܢ. ܗܕܟܐ ܟܠ ܐܢܫܐ ܕܡܘܕܐ ܒܝܝ ܩܡ ܒܢܝ̈ܢܫܐ، ܒܬ ܡܘܕܢ ܒܝܗ ܐܘܦ ܐܢܐ ܩܡ ܒܒܝ ܕܒܫܡܝܐ. ܐܝܢܐ ܡܢ ܕܣܪܒ ܠܝ ܩܡ ܒܢܝ̈ܢܫܐ، ܒܬ ܣܪܒܢ ܠܗ ܐܘܦ ܐܢܐ ܩܡ ܒܒܝ ܕܒܫܡܝܐ. ܡܢܝ ܕܐܝܬ ܠܗ ܢܬܝܬ̈ܐ ܕܫܡܥ، ܚܘܫ ܫܡܥ. ܫܘܒܚܐ ܠܡܫܝܚܐ ܡܪܢ. ܦܓܡܬܘܢ. ܪܡܫܘܟܘܢ ܛܒܐ ܡܘܚܒ̈ܝ. ܐܕܝܘܡ ܝܠܗ 7 ܒܐܒ. ܓܘ ܕܐܗܐ ܝܘܡܐ ܐܚܢܢ ܗܡܫܐ ܟܐ ܡܙܝܚܚ ܪܙܐ ܕܩܘܪܒܢܐ ܩܕܝܫܐ ܕܒܗܘܝܐ ܝܠܗ ܕܟܪܐ ܕܝܘܡܐ ܕܣܗܕܐ ܐܬܘܪܝܐ. ܐܗܐ ܝܘܡܐ ܐܣܝܪܐ ܝܠܗ ܓܘ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ ܒܕܗܘ ܓܘܢܚܐ، ܒܕܗܘ ܦܪܡܢ ܕܒܗܘܝܐ ܝܠܗ ܓܘ ܡܕܝܢܬܐ ܕܣܡܝܠܐ ܩܡ 93 ܫܢ̈ܐ. ܐܝܢ ܘܙܘܕܐ ܡܢ 60 ܡܬܘ̈ܬܐ ܚܕܪ̈ܘܢܗ، ܐܝܡܢ ܕܐܠܦ̈ܐ ܕܐܬܘܪ̈ܝܐ ܦܝܫܐ ܝܢܐ ܩܛܝܠܐ ܕܠܐ ܪ̈ܚܡܐ. ܐܝܢܐ ܓܘ ܕܐܗܐ ܝܘܡܐ ܐܚܢܢ ܠܐ ܝܗܘܐ ܐܚܟܝ ܣܗܕ̈ܐ ܕܣܡܝܠܐ ܒܕܟܪܐ ܝܘܚ، ܐܝܢܐ ܒܕܟܪܐ ܝܘܚ ܠܟܠܗ ܣܗܕ̈ܐ ܕܐܘܡܬܢ ܐܬܘܪܝܬܐ، ܕܐܢܝ ܕܝܗܒܐ ܝܢܐ ܕܡܐ ܕܩܕܠܝܗܝ ܩܐ ܒܘܬ ܚܛܪ ܕܐܝܬܘܬܝܗܝ ܘܩܐ ܒܘܬ ܚܛܪ ܕܗܝܡܢܘܬܝܗܝ. ܥܕܬܐ ܗܡܫܐ ܟܐ ܥܒܕܐ ܕܟܪܐ، ܗܡܫܐ ܟܐ ܢܛܪܐ ܠܗ ܕܟܪܐ ܕܣܗܕ̈ܐ، ܘܟܐ ܡܙܝܚܐ ܠܗ ܒܪܙܐ، ܒܐܘܪܚܐ ܦܪܝܫܬܐ، ܩܕ ܡܕܥܝܐ، ܩܕ ܡܕܟܪܐ ܩܐ ܕܝܢ ܐܚܢܢ ܟܠܢ ܟܡܐ ܐܢܢܩܝܬܐ ܝܠܗ ܐܗܐ ܣܗܕܘܬܐ ܕܒܩܒܠܐ ܝܠܗ ܐܗܐ ܣܗܕܐ، ܘܕܐܟܝ ܐܚܢܢ ܝܢ ܡܘܕܝ ܐܚܢܢ ܓܪܓ ܝܠܦܚ ܡܢ ܕܗܘ ܣܗܕܐ ܕܐܚܢܢ ܒܚܙܝܐ ܝܘܚ ܩܨܬܐ ܕܝܗ، ܒܫܡܥܐ ܝܘܚ، ܘܡܘ ܡܨܚ، ܡܘ ܓܪܓ ܝܠܦܚ ܐܚܢܢ ܡܢ ܐܢܝ ܕܟܪ̈ܐ ܕܝܢܐ ܥܒܝܪ̈ܐ ܥܠ ܥܕܬܢ، ܗܪ ܗܕܟ ܙܐ ܥܠ ܐܘܡܬܢ. ܐܘܢܓܠܝܘܢ ܕܩܪܐ ܠܢ ܝܗܘܐ ܡܢ ܟܪܘܙܘܬܐ ܕܡܬܝ، ܩܦܠܐܘܢ ܕ10. ܐܢܐ ܝܢܐ ܐܢܝ ܚܒܪ̈ܐ ܩܕܡܝ̈ܐ ܕܡܫܝܚܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܕܝܗ ܐܝܡܢ ܕܩܡ ܓܒܝ ܠܗܘܢ. ܓܘ ܐܘܢܓܠܝܘܢ ܕܡܬܝ ܟܐ ܚܙܚ ܒܫܪܝܬܐ ܗܝ ܡܟܪܙܬܐ ܩܕܡܝܬܐ ܕܡܫܝܚܐ ܓܘ ܩܦܠܐܘܢ ܕ5 ܘ6 ܘ7. ܚܪܬܐ ܡܫܝܚܐ ܒܥܒܕܐ ܝܠܗ 10 معجزات، ܘܡܢ ܒܬܪ ܗܕܟ ܡܫܝܚܐ ܗܪ ܚܕ ܘܚܕ ܡܓܒܘܝܐ ܝܠܗ 12 ܬܠܡܝ̈ܕܐ. ܦܐ ܐܝܡܢ ܓܒܘܝܐ ܝܠܗ ܡܫܝܚܐ ܩܐ ܕܐܢܝ 12 ܬܠܡܝ̈ܕܐ ܓܘ بداية ܡܫܚܕܬܗ، ܓܘ بداية ܡܐܙܠܬܗ، ܗܕܟܐ ܝܠܗ ܐܢܝ ܗܡܙܡܢ̈ܐ ܕܫܡܥ ܠܘܟܘܢ، ܗܕܟܐ ܡܫܝܚܐ ܩܡ ܡܠܦ ܠܗܘܢ، ܩܡ ܗܕܪ ܠܗܘܢ ܩܐ ܕܗܘ ܡܢܕܝ ܕܒܐܬܝܐ ܝܠܗ ܒܪܩܘܒܠܝܗܝ. ܣܒܒ ܡܫܝܚܐ ܝܕܥ ܗܘܐ ܗܝ ܐܘܪܚܐ ܕܗܘ ܒܓܘܓܐ ܝܠܗ ܓܘܗ، ܠܐ ܝܠܗ ܐܘܪܚܐ ܫܘܝܬܐ ܒܘܪ̈ܕܐ، ܘܝܠܗ ܚܕܐ ܐܘܪܚܐ ܚܘܬܡܗ ܝܠܗ ܙܩܝܦܐ. ܦܐ ܡܫܝܚܐ ܡܬܘܒܐ ܝܠܗ ܐܘܦ ܬܠܡܝ̈ܕܐ ܕܝܗ ܓܘ ܕܐܗܐ ܫܟܠܐ. ܗܘ ܡܢܕܝ ܕܒܬ ܐܬܐ ܥܠܗ، ܐܘܦ ܥܠ ܕܐܢܝ ܒܬ ܐܬܐ. ܐܝܢܐ مع ذلك، ܐܦ ܐܢ ܐܝܬܢ ܚܕ ܟܡܪܬܐ ܒܣܦܪܐ ܝܠܗ ܩܐ ܬܠܡܝ̈ܕܐ، ܚܕ اضطهاد، ܘܒܬ ܚܝܐ ܠܗ ܚܝܘܬܗ ܓܘ ܚܕ ܩܝܢܕܝܢܘܣ، ܓܘ ܚܕ خطورة، ܐܝܢܐ مع ذلك ܡܘܬܐ ܠܐ ܗܘܐ ܠܗ ܚܒܪܐ ܐܚܪܝܐ ܥܠ ܕܐܢܝ ܬܠܡܝ̈ܕܐ ܘܥܠ ܕܐܢܝ ܕܓܘܓܝ ܥܠ ܐܘܪܚܐ ܕܡܫܝܚܐ. ܐܝܢܐ ܚܒܪܐ ܐܚܪܝܐ ܒܬ ܗܘܐ ܩܐ ܡܪܝܐ ܐܠܗܐ، ܩܐ ܟܠ ܐܢܫܐ ܕܝܠܗ ܢܛܝܪܐ ܓܢܗ ܒܗܝܡܢܘܬܐ ܘܒܡܗܘܡܢܘܬܐ، بأمانة. أمانة، ܐܝܢ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܕܡܫܝܚܐ ܒܬ ܥܒܕ تركيز ܥܠܗ ܓܘ ܚܝܘܬܐ ܕܟܠ ܚܕ ܡܫܝܚܝܐ. ܓܪܓ ܚܝܐ ܠܗ ܗܡܫܐ ܐܗܐ ܕܝܠܝܬܐ، ܐܗܐ صفة ܓܘ ܚܝܘܬܐ ܕܝܗ، ܩܕ ܗܡܫܐ ܗܘܐ أمين ܩܐ ܕܗܝ ܐܘܪܚܐ ܕܗܘ ܒܓܘܓܐ ܝܠܗ ܓܘܗ. ܘܗܝ أمانة، ܐܝܢ ܒܬ ܗܘܝܐ ܣܒܒ ܩܕ ܡܫܝܚܐ ܒܬ ܦܐܫ ܡܟܘܡܪܐ، ܒܬ ܦܐܫ ܕܒܝܩܐ ܘܡܚܝܐ ܠܙܩܝܦܐ، ܘܟܠܗ ܐܢܝ ܕܡܢ ܒܬܪ ܗܕܟ ܓܘܓ ܠܗܘܢ ܠܐܘܪܚܐ ܕܝܗ، ܐܘܦ ܐܢܝ ܗܪ ܗܘ مصير ܒܬ ܐܬܐ ܩܡܗ. ܩܡܘ؟ ܣܒܒ ܡܫܝܚܐ ܓܘܓ ܠܗ ܠܐܘܪܚܐ ܕܫܪܪܐ، ܡܘܟܪܙ ܠܗ ܫܪܪܐ، ܘܫܒܘܩ ܡܢ ܫܪܪܐ ܠܐ ܡܘܠܦ ܠܗ. ܥܠܡܐ ܟܐ ܡܚܒ ܠܝܒܐ، ܥܠܡܐ ܟܐ ܡܚܒ ܐܘܪܚܐ ܕܓܢܗ، ܥܠܡܐ ܟܐ ܡܚܒ ܫܘܗܪܐ، ܟܐ ܡܚܒ ܫܘܠܛܢܐ، ܟܐ ܡܚܒ ܪܒܐ ܕܝܠܝܬ̈ܐ ܐܚܪ̈ܢܐ. ܐܝܢܐ ܐܢ ܕܝܠܝܬ̈ܐ ܝܢܐ ܪܒܐ ܪܚܩܐ ܡܢ ܕܗܘ ܫܪܪܐ، ܡܢ ܕܗܘ حق ܕܡܫܝܚܐ ܟܐ ܗܡܙܡ ܗܘܐ ܒܣܗ. ܦܐ ܟܠ ܡܢܝ ܕܗܡܙܡ ܫܪܪܐ، ܐܗܐ ܒܬ ܗܘܐ ܓܘ ܐܘܪܚܐ ܕܝܗ، ܐܗܐ ܡܢܕܝ ܒܬ ܐܬܐ ܩܡ ܦܬܗ. ܘܡܫܝܚܐ ܐܗܐ ܝܗܘܐ ܗܘ ܡܢܕܝ ܕܩܡ ܥܒܕ ܠܗ ܬܠܡܝ̈ܕܐ ܗܫܝܪ، ܩܕ ܐܚܬܘܢ ܒܬ ܓܘܓܝܬܘܢ ܠܐܘܪܚܐ ܕܫܪܪܐ، ܘܐܘܪܚܘܟܘܢ ܠܐ ܗܘܝܐ ܡܫܘܝܬܐ ܒܘܪ̈ܕܐ. ܦܐ ܡܢ ܠܐܟܐ ܒܬ ܦܪܡܝܚ ܩܕ ܣܗܕܐ ܠܐ ܝܠܗ ܚܕ ܐܢܫܐ ܕܡܚܒ ܩܕ ܡܐܬ، ܠܐ ܝܠܗ ܚܕ ܐܢܫܐ يريد ينتحر، لكن ܝܠܗ ܚܕ ܐܢܫܐ ܕܒܝܩܐ ܝܠܗ ܒܫܪܪܐ، ܝܠܗ ܚܕ ܐܢܫܐ ܒܥܐ ܓܘܓ بأمانة ܠܕܗܘ ܫܪܪܐ ܕܗܘ ܝܕܥ ܠܗ. ܐܦ ܐܢ ܛܝܡܐ ܕܐܗܐ ܓܘܓܐ ܕܝܗ ܝܠܗ ܚܝ̈ܐ، ܒܬ ܦܪܥ ܠܗ ܐܗܐ ܛܝܡܐ. ܐܝܢܐ بالمقابل ܠܐ ܥܒܕ تنازل ܡܢ ܕܗܝ أمانة ܕܝܠܗ ܗܘ ܕܒܝܩܐ ܒܝܗ. ܦܣܗܕܐ ܠܐ ܝܠܗ ܚܕ ܐܢܫܐ انتحاري، لكن ܝܠܗ ܚܕ ܐܢܫܐ ܟܐ ܒܥܝ ܠܗ ܫܪܪܐ ܘܟܐ ܒܥܝ ܠܗ ܩܐ ܡܫܝܚܐ، ܘܒܬ ܝܗܒܠ ܠܗ ܚܝ̈ܐ ܩܐ ܒܘܬ ܚܛܪ ܕܐܗܐ ܫܪܪܐ ܕܗܘ ܒܓܘܓܐ ܝܠܗ ܒܬܪܗ، ܩܕ ܠܐ ܪܦܐ ܐܝܕܐ ܡܢܗ. ܒܬ ܐܬܐ ܡܫܝܚܐ ܒܬ ܐܡܪ ܩܐ ܬܠܡܝ̈ܕܐ ܓܘ ܕܐܗܐ ܡܠܦܢܘܬܐ ܕܝܗ، ܬܠܬܐ ܓܗ̈ܐ ܡܫܝܚܐ ܡܕܟܘܪܐ ܝܠܗ: ܠܐ ܙܕܥܝܬܘܢ، ܠܐ ܗܘܝܐ ܓܘܘܟܘܢ ܙܕܘܥܬܐ. ܡܫܝܚܐ ܠܐ ܝܠܗ ܒܣܪܒܗ ܟܡܪܬܐ، ܠܐ ܝܠܗ ܒܐܡܪܐ، ܠܐ ܝܠܗ ܚܣ ܠܝ ܥܠܕܘܝܐ ܩܐ ܬܠܡܝ̈ܕܐ ܒܬ ܐܡܪ ܐܘܪܚܘܟܘܢ ܠܐ ܐܬܝ ܠܘܟܘܢ ܗܝܟ ܣܩܕܬܐ، ܝܢ ܐܘܪܚܘܟܘܢ ܒܣܡܬܐ ܒܬ ܗܘܝܐ. ܡܫܝܚܐ ܗܘܐ ܠܗ ܒܝܕܥܝܐ ܡܘܕܝ ܝܠܗ ܒܐܬܝܐ ܩܡܗ، ܘܕܐ يحذرهم، ܘܕܘܠܗ ܒܥܒܕܗ ܗܫܝܪ ܩܕ ܐܝܬܢ خطر، ܘܒܝܕܥܝܐ ܝܠܗ ܡܫܝܚܐ ܐܝܬܢ خطر. ܐܝܢܐ مع ذلك ܡܫܝܚܐ ܒܙܪܥܐ ܝܠܗ ܚܝܠܐ، شجاعة، ܓܘ ܠܒܐ ܕܬܠܡܝ̈ܕܐ، ܩܕ ܝܕܥܝ ܐܢ ܟܡܐ ܕܐܬܐ ܥܠ ܦܓܪܐ، ܠܐ ܡܨܐ ܗܘ ܡܢܕܝ ܕܥܠ ܦܓܪܐ ܩܐܬ، ܠܐ ܡܨܐ ܩܐܬ ܥܠ ܓܢܐ ܘܥܠ ܪܘܚܐ ܕܚܕ ܒܪܢܫܐ. ܦܩܐ ܗܕܟ ܬܠܡܝ̈ܕܐ ܘܣܗܕ̈ܐ ܓܘ ܟܠ ܕܪܐ، ܠܐ ܐܚܟܝ ܓܘ ܣܡܝܠܐ، ܓܘ ܟܠ ܕܪܐ، ܒܝܗܒܐ ܝܢܐ ܕܡܗ، ܒܝܗܒܐ ܝܢܐ ܚܝܘܬܗ، ܩܐ ܒܘܬ ܚܛܪ ܕܗܝ ܫܪܪܐ ܕܝܢܐ ܐܢܝ ܒܓܘܓܐ ܒܬܪܗ، ܩܕ ܗܘܝ ܗܡܫܐ ܡܗܘܡܢ̈ܐ، أمناء، ܩܐ ܫܪܪܐ ܘܩܐ ܡܫܝܚܐ ܓܘ ܚܝܘܬܗ ܘܗܠ ܡܘܬܗ. ܘܐܘܐ ܝܠܗ ܚܕܐ ܬܚܡܢܬܐ ܐܚܪܬܐ، ܝܠܗ ܓܪܓ ܐܚܢܢ ܙܐ ܪܒܐ ܗܘܚ ܙܗܝܪ̈ܐ ܩܐ ܕܝܗ. ܩܕ ܫܪܪܐ ܠܐ ܝܠܗ ܐܚܟܝ، ܡܗܘܡܢܘܬܐ ܩܐ ܫܪܪܐ ܠܐ ܝܠܗ ܐܚܟܝ ܓܘ ܥܕܢܐ ܕܡܘܬܐ، لكن ܓܘ ܟܠܗ ܚܝܘܬܢ ܐܚܢܢ ܓܪܓ ܗܘܚ ܡܗܘܡܢ̈ܐ ܩܐ ܫܪܪܐ. ܓܘ ܦܘܠܚܢܢ، ܓܘ ܒܝܬܘܬܢ، ܓܘ ܫܩܠܬܢ ܝܗܒܠܬܢ ܡܢ ܐܢܫ̈ܐ ܐܚܪ̈ܢܐ، ܓܘ تعاملاتܢ ܡܢ ܐܢܫ̈ܐ ܕܚܕܪ̈ܘܢܢ، ܓܪܓ ܗܡܫܐ ܐܚܢܢ ܒܕܗܝ ܐܘܪܚܐ ܗܘܚ ܒܓܘܓܐ. ܐܘܡܬܢ ܐܬܘܪܝܬܐ ܓܘ ܡܬܚܐ ܕܐܢܐ ܫܢ̈ܐ ܕܥܒܪܗ، ܒܥܒܪܐ ܝܠܗ ܓܘ ܪܒܐ ܩܝܢܕܝܢܘܣ̈ܐ، ܓܘ ܪܒܐ مخاطر ܘܓܘ ܪܒܐ اضطهادات ܒܥܒܪܐ ܝܠܗ. ܚܣܪܢ ܪܒܐ ܡܢܕܝܢ̈ܐ. ܐܝܢܐ ܗܘ ܡܢܕܝ ܕܐܚܢܢ ܡܨܝ ܠܢ ܩܕ ܚܡܚ ܠܗ ܗܠ ܐܕܝܘܡ ܝܘܡܐ ܝܠܗ ܗܝܡܢܘܬܢ. ܗܘ ܡܢܕܝ ܕܩܡ ܚܝܕ ܠܢ، ܗܘ ܡܢܕܝ ܕܩܡ ܒܓܡܥܝܢ ܝܠܗ ܟܠܢ ܐܚܢܢ، ܝܠܗ ܗܝ ܗܝܡܢܘܬܐ ܕܒܫܪܪܐ، ܒܡܫܝܚܐ، ܐܝܢ ܡܨܝ ܠܢ ܩܕ ܚܡܚ ܠܗ ܗܠ ܐܕܝܘܡ ܝܘܡܐ. ܐܢ ܟܡܐ ܕܗܘܐ ܠܗ ܚܝܠܢܐ ܐܠܢ ܕܫܡܢ ܕܝܢ، ܐܝܢܐ ܐܚܢܢ ܡܨܝ ܠܢ 2000 ܫܢ̈ܐ ܩܕ ܚܡܚ ܠܗ ܥܕܬܢ، ܩܕ ܚܡܚ ܠܗ ܗܝܡܢܘܬܢ، ܩܕ ܚܡܚ ܠܗܘܢ ܛܟܣܢ، ܩܕ ܚܡܚ ܠܗܘܢ ܥܕܬܢ ܐܚܢܢ ܗܠ ܐܕܝܘܡ ܝܘܡܐ. ܐܒܗܬܢ ܪܒܐ ܝܢܐ ܓܗܝ̈ܐ ܩܕ ܡܡܛܝ ܠܗ ܩܐܠܢ ܐܚܢܢ ܐܕܝܘܡ ܝܘܡܐ ܐܢܐ ܡܢܕܝܢ̈ܐ ܕܝܢܐ ܓܘ ܐܝܕܬܢ. ܐܝܢܐ يا رب ܐܚܢܢ ܡܘܚܘܕܐ ܩܕ ܡܨܚ ܡܡܛܚ ܠܗܘܢ ܡܢܕܝ ܕܝܠܗ ܡܛܝܐ ܠܐܝܕܬܢ ܩܐ ܓܝܠܐ ܕܒܐܬܝܐ ܝܢܐ. ܐܘܐ ܡܢܕܝ ܪܒܐ ܐܢܢܩܝܐ ܝܠܗ ܐܚܢܢ ܬܚܡܢܚ ܒܝܗ ܓܘ ܗܕܟܐ ܩܘܡܝܬ̈ܐ، ܓܘ ܗܕܟܐ مناسبات ܐܘܡܬܢܝ̈ܐ. ܠܐ ܐܚܟܝ ܐܬܒܚ ܬܟܪܚ ܡܘ ܒܪܐ ܠܗ ܓܘ ܕܥܒܪ، لكن ܬܚܡܢܚ ܐܕܝܘܡ ܐܢܐ ܡܘ ܡܨܢ ܥܒܕܢ ܩܐ ܕܥܬܝܕ ܕܓܝܠܐ ܕܒܐܬܝܐ ܝܢܐ، ܒܢܘܢ̈ܢ ܘܒܢܬ̈ܢ ܒܐܬܝܐ ܝܢܐ. ܠܐ ܝܠܗ ܒܛܠܒܐ ܡܢܢ ܡܪܢ ܩܕ ܗܘܚ ܐܢܫ̈ܐ ܫܩܠܢ̈ܐ ܕܬܘܠܐ. ܐܝܢܐ ܒܥܝܐ ܝܠܗ ܡܢܢ ܩܕ ܗܡܫܐ ܡܐܟ ܕܐܒܗܬܢ ܩܕܡ ܥܕܢܐ ܓܘܝܓܐ ܝܢܐ ܓܘ ܐܗܐ أمانة، ܓܘ ܐܗܐ ܫܪܪܐ ܢܛܝܪܐ ܝܢܐ ܘܚܘܡܝܐ ܝܢܐ، ܐܗܐ ܡܢܕܝ ܐܚܢܢ ܓܪܓ ܚܡܚ ܠܗ ܘܓܪܓ ܢܛܪܚ ܠܗ ܩܐ ܓܝܠܐ ܕܒܐܬܝܐ ܝܢܐ. ܚܘܫ ܨܠܚ ܗܡܫܐ ܡܪܝܐ ܐܠܗܐ ܝܗܒܠܢ ܚܝܠܐ، ܝܗܒܠܢ جرأة، ܝܗܒܠܢ ܡܨܝܬܐ ܩܕ ܡܨܚ ܐܚܢܢ ܗܘܚ ܡܗܘܡܢ̈ܐ، ܡܐܟ ܕܐܒܗܬܢ ܐܬܘܪ̈ܝܐ ܗܘܐ ܠܗܘܢ ܡܗܘܡܢ̈ܐ ܓܘ ܟܠ ܕܪܐ، ܐܚܢܢ ܙܐ ܗܘܚ ܡܐܟ ܕܝܗ ܡܗܘܡܢ̈ܐ، ܩܕ ܐܝܡܢ ܕܐܬܝܐ ܥܕܢܐ ܕܨܚܨܝܬܐ، ܡܨܚ ܝܗܒܚ ܓܘܘܒ ܩܐ ܫܪܪܐ ܕܐܚܢܢ ܚܘܡܝܐ ܝܘܚ ܓܘ ܠܒܢ. ܡܨܚ ܡܚܙܝܚ ܠܗ ܐܗܐ ܫܪܪܐ ܓܘ ܗܡܙܡܢܢ، ܓܘ ܦܘܠܚܢܢ. ܘܠܐ ܡܢܫܚ ܩܕ ܟܠ ܡܢܝ ܕܡܘܕܐ ܒܐܠܗܐ ܠܐܟܐ ܩܡ ܥܠܡܐ، ܒܬ ܦܐܫ ܡܘܕܝܐ ܒܝܗ ܗܘ ܩܡ ܐܠܗܐ. ܡܫܝܚܐ ܒܬ ܡܘܕܐ ܒܝܗ ܠܟܣ ܐܠܗܐ. ܐܗܐ ܝܠܗ رسالة، ܐܗܐ ܝܠܗ ܫܪܪܐ ܕܐܚܢܢ ܓܪܓ ܗܡܫܐ ܚܡܚ ܠܗ ܘܡܠܦܚ ܠܗ ܩܐ ܟܠ ܓܝܠܐ ܕܒܐܬܝܐ ܝܢܐ. ܐܡܝܢ. ܫܠܡܐ ܥܡܟܘܢ. ܥܡܟ ܘܥܡ ܪܘܚܟ. ܗܒܘ ܫܠܡܐ ܚܕ ܠܚܕ ܒܚܘܒܐ ܕܡܫܝܚܐ. ܗܕܝܐ ܡܟܦܚ ܪܫܢ، ܦܪܦܠܚ ܒܐܠܗܢ ܦܚܠ ܠܗܘܢ ܓܢܗ̈ܬܢ، ܦܫܡܚ ܥܠ ܚܛܝܬ̈ܢ، ܡܢ ܩܕܡ ܕܐܬܚ ܘܫܩܠܚ ܠܦܓܪܐ ܘܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܠܗܢ ܛܒܐ ܘܡܠܝܐ ܡܢ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܡܢ ܪ̈ܚܡܐ. ܥܠ ܟܠ ܡܘܫܦܚܬܐ ܝܠܗ ܛܝܒܘܬܐ ܘܡܪܚܡܢܘܬܐ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܐ ܪ̈ܓܘܬܘܟ ܘܚܕܡܝܬܘܟ. ܫܚܠܦ ܠܗܘܢ ܒܣܒܪܐ ܕܚܘܕܬܐ ܡܢܕܪܫ ܠܚܝ̈ܐ ܕܬܝܒܘܬܐ ܘܚܕܬ ܒܓܘܝܗܝ ܪܘܚܘܟ ܩܕܝܫܐ، ܕܒܝܗ ܦܝܫܐ ܝܢܐ ܚܬܝܡܐ ܠܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܒܣܪܐ ܘܪܘܚܐ. ܡܩܘܝ ܣܒܪܐ ܕܗܝܡܢܘܬܝܗܝ ܒܗܝܪܬܐ ܕܛܝܒܘܬܘܟ، ܡܕܪܙ ܓܘܓܝܬܝܗܝ ܒܓܕܘܬܐ ܕܙܕܝܩܘܬܐ. ܡܒܣܡ ܠܗܘܢ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܒܡܩܘܝܬܐ ܕܣܒܪܐ ܕܗܝܡܢܘܬܝܗܝ ܕܣܝܡܬ ܒܢܝܐ ܘܒܘܣܡܐ ܕܪ̈ܙܘܟ ܦܚܠܢ̈ܐ. ܥܒܘܕ ܠܗܘܢ ܚܝܠܢ̈ܐ ܒܗܝܪܬܐ ܕܪ̈ܚܡܘܟ، ܢܛܪܝ ܦܘܩܕܢܘܟ، ܬܡܡܝ ܪܙܝܘܟ. ܡܘܕܘܝܐ ܘܠܣܓܕܐ ܘܠܡܫܒܘܚܐ ܠܫܡܘܟ ܩܕܝܫܐ، ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܢ ܒܣܡܐ ܠܘܟܘܢ ܩܝܡܚ ܟܠܚ ܠܐܝܩܪܐ ܕܣܗܕ̈ܐ. ܒܣܝܡܐ ܪܒܐ. ܩܠܝܪܝܩܐ ܙܗܝܐ، ܟܢܫܐ ܒܪܝܟܐ، ܪܡܫܘܟܘܢ ܛܒܐ. ܥܠ ܐܝܩܪܐ ܕܝܘܡܐ ܣܗܕܐ ܐܬܘܪܝܐ ܘܕܟܪܐ ܕ92 ܫܢ̈ܐ ܠܦܪܡܐ ܕܣܡܝܠܐ، ܦܝܫܐ ܝܠܗ ܡܘܪܝܙܐ ܐܗܐ ܚܘܪܙܐ ܒܝܕ ܡܘܬܒܐ ܘܣܝܥܬܐ ܕܥܠܝܡ̈ܐ ܕܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܕܡܪܝ ܝܘܚܢܢ ܡܥܡܕܢܐ. ܣܗܕ̈ܐ ܕܐܘܡܬܢ ܠܐ ܝܗܘܐ ܒܣܝܦܐ ܦܝܫ ܠܘܟܘܢ ܢܨܝܚ̈ܐ، ܐܠܐ ܒܗܝܡܢܘܬܐ ܘܣܒܪܐ. ܘܠܐ ܦܐܫ ܡܫܝܐ ܫܡܘܟܘܢ ܡܠܒܢ، ܐܠܐ ܗܘܐ ܠܗ ܙܪܥܐ ܕܚܝ̈ܐ ܒܐܪܥܐ ܕܐܘܡܬܢ. ܗܝܡܘܢܐ ܝܘܚ ܕܒܬ ܩܝܡܐ ܐܘܡܬܢ ܒܗܝܡܢܘܬܐ ܘܒܣܗܕܘܬܐ. ܣܒܒ ܡܢ ܚܫܐ ܟܐ ܩܐܡ ܣܒܪܐ ܘܡܢ ܣܗܕܘܬܐ ܕܚܝ̈ܐ. ܟܠ ܕܪܐ ܕܩܐܡ ܒܗܝܡܢܘܬܐ ܟܐ ܩܐܡ ܥܠ ܕܟܪܘܟܘܢ. ܗܠ ܝܘܡܐ ܕܡܪܢ ܐܬܐ، ܒܗܪܘܟܘܢ ܠܐ ܟܝܡ ܘܩܠܘܟܘܢ ܠܐ ܫܬܩ. ܒܬ ܗܘܚ ܥܡ ܚܕ ܡܡܠܠܐ ܕܦܢܘܪܡܐ ܬܫܥܝܬܢܝܬܐ ܒܘܬ ܓܘܢܚܐ ܕܒܪܐ ܠܗ ܓܘ ܡܕܝܢܬܐ ܕܣܡܝܠܐ ܒܫܢܬܐ ܕ1933. ܒܬ ܡܩܪܒ ܠܗ ܒܪܘܢܐ ܕܡܪܥܝܬܢ ܓܠܝܘܢܪܐ ܘܣܝܘܡܐ ܡܝܩܪܐ ܐܟܕ ܡܘܪܕ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܓܘ ܥܝܪܩ. ܦܩܕܘܢ ܪܒܝ. ܫܠܡܐ ܠܘܟܘܢ، ܪܒܝ ܩܫܐ، ܗܕܝܪ̈ܐ ܡܝܩܪ̈ܐ. ܐܝܩܪܐ ܐܝܬܠܝ ܐܕܝܘܡ ܒܟܠܝܐ ܝܘܢ ܒܝܠܘܟܘܢ ܓܘ ܚܕ ܝܘܡܐ ܬܫܥܝܬܢܝܐ، ܝܘܡܐ ܕܣܗܕ̈ܐ ܕܐܘܡܬܢ. 93 ܫܢ̈ܐ، 93 ܫܢ̈ܐ ܡܢ ܕܒܚܐ ܘܓܘܢܚܐ ܕܒܪܐ ܠܗ ܓܘ ܣܡܝܠܐ. ܗܠܒܬ ܡܣܒܒ ܓܘ ܥܕܬܐ ܝܘܢ، ܒܥܝܢ ܡܫܪܢ ܒܚܕ ܦܬܓܡܐ ܡܢ ܥܕܬܐ. ܟܠ ܚܕܒܫܒܐ ܪܒܝ ܩܫܐ ܟܐ ܡܗܓܐ ܡܐ ܐܝܬ ܓܘ ܐܘܢܓܠܝܘܢ. ܘܓܘܗ ܐܚܪܝܐ ܝܘܡܐ ܕܚܕܒܫܒܐ ܪܒܐ ܩܡ ܡܟܠܐ ܠܝ. ܥܒܕ ܠܝ ܒܚܬ ܕܚܕ ܗܩܝܬ ܩܕ ܝܠܗ ܓܘ ܐܘܢܓܠܝܘܢ، ܬܪܝ ܝܠ̈ܐ ܐܝܬ ܗܘܐ ܠܗ ܚܕ ܒܒܐ، ܝܠܐ ܩܕܡܝܐ ܒܛܠܒܐ ܝܠܗ ܡܢ ܒܒܗ ܙܘܙ̈ܐ ܘܡܢܕܝ ܕܐܝܬ ܠܗ ܣܗܡܐ ܕܝܗ ܘܒܪܚܫܐ ܝܠܗ، ܒܐܡܪܐ ܝܠܗ ܐܢܐ ܒܥܝܢ ܦܪܫܢ ܘܚܝܘܬܝ ܚܝܢ. ܐܝܢܐ ܒܪܘܢܐ ܬܪܝܢܐ ܦܝܫܐ ܝܠܗ ܡܢ ܒܒܗ. ܐܚܪܢܐ ܒܪܚܫܐ ܝܠܗ ܫܘܠܐ ܕܝܠܗ ܒܥܒܕܐ، ܠܐ ܝܠܗ ܡܢܬܘܝܐ، ܒܕܝܪܐ ܝܠܗ ܘܐܘܢ ܚܣܝܪܐ ܟܠ ܡܢܕܝ. ܡܠܘܐܐ ܠܐ ܝܠܗ ܠܐܟܐ. ܪܒܝ ܩܫܐ ܟܠܐ ܠܗ ܟܣ ܕܗܘ ܬܪܝܢܐ ܗܘ ܕܝܗܘܐ ܟܣ ܒܒܗ. ܐܢ ܓܫܩܚ ܗܘ ܬܪܝܢܐ ܕܟܠܐ ܠܗ ܟܣ ܒܒܗ، ܐܘܢ ܠܐ ܝܠܗ ܓܘܝܓܐ ܡܢ ܒܝܬܐ. ܐܝܢܐ ܠܐ ܝܗܘܐ ܒܪܓܫܐ ܝܠܗ ܒܪܘܢܐ ܕܒܝܬܐ. ܐܟܐ ܝܠܗ ܚܕ فلسفة. ܟܣ ܕܐܘܢ ܓܪܓ ܟܠܚ ܐܚܢܝ. ܗܘ ܩܕܡܝܐ ܥܒܕ ܠܗ، ܡܘܕ ܥܒܕ ܠܗ ܡܢ ܥܒܕܐ، ܐܝܢܐ ܗܘ ܐܚܪܢܐ ܠܐ ܥܒܕ ܠܗ ܗܝܟ ܥܒܕܐ. ܐܝܢܐ ܓܘܢܐܝܬ ܐܝܬ ܗܘܐ ܓܘܗ ܚܕ ܡܢܕܝ ܩܡ ܟܫܦ ܠܗ. ܩܕ ܠܐ ܪܓܫ ܠܗ ܝܠܗ ܒܪܘܢܐ ܕܗܘ ܒܝܬܐ. ܓܘ ܚܕܟܡܐ ܦܬܓܡ̈ܐ ܕܩܡ ܐܡܪ ܠܗ، ܐܡܪ ܒܒܝ ܚܙܢ ܐܢܐ ܚܕ ܥܕܢܐ ܡܢܘܟ ܝܘܢ ܗܘܐ ܘܠܐ ܥܒܕ ܠܘܟ ܩܐܠܝ ܗܕܟܐ ܚܕ ܡܢܕܝ، ܐܟܠܬܐ ܘܠܒܫܬܐ ܘܠܐ ܝܕܥܢ ܡܘܕܝ. ܐܝܢܐ ܐܘܐ ܐܚܘܢܝ ܕܝܗܘܐ ܬܠܝܩܐ ܘܐܬܐ ܠܗ ܘܟܠ ܡܢܕܝ ܚܣܪܗ، ܐܝܢܐ ܩܡ ܥܒܕܬ ܠܗ ܟܠ ܡܢܕܝ. فلسفة ܕܒܪܢܫܐ ܒܟܠܝܐ ܝܠܗ ܟܣ ܕܗܘ ܕܠܐ ܝܠܗ ܓܘܝܓܐ ܡܢ ܫܘܦܗ، ܓܘ ܡܘܕ ܬܚܡܢܝܬ̈ܐ ܝܗܘܐ ܒܚܝܐ ܘܐܘܢ ܒܪܘܢܐ ܕܒܝܬܐ. ܐܚܢܝ ܒܢܘܢ̈ܐ ܕܐܘܐ ܒܝܬܐ ܝܘܚ، ܒܢܘܢ̈ܐ ܕܐܝܐ ܥܕܬܐ ܝܘܚ، ܒܢܘܢ̈ܐ ܕܐܝܐ ܐܘܡܬܐ ܝܘܚ، ܒܢܘܢ̈ܐ ܕܐܘܐ ܠܫܢܐ ܝܘܚ، ܕܐܝܐ ܡܪܕܘܬܐ ܝܘܚ. ܐܝܢܐ، يا رب، ܐܝܟ ܬܚܡܢܝܬܢ، ܐܝܟ ܦܘܠܚܢܢ، ܐܝܟ ܪܥܝܢܢ، ܝܘܚ ܒܓܘܓܐ ܒܕܐܘܐ ܚܝܠܐ، ܒܚܝܠܐ ܕܐܝܐ ܗܝܡܢܘܬܐ؟ ܐܝܓܗ ܕܗܝܡܢܘܬܐ ܕܒܪܢܫܐ ܗܘܝܐ ܩܘܝܬܐ، ܐܢܝ ܚܫܒܢ ܐܝܟ ܕܡܪܢ ܝܐܡܪ، ܐܡܪ ܩܐ ܕܐܘܐ ܛܘܪܐ ܓܘܓ ܡܢ ܫܘܦܘܟ ܘܒܓܘܓ. ܡܠܘܐܢ ܐܚܘܢܘ̈ܬܝ، ܒܠܟܐ ܚܕ ܡܢܕܝ ܙܥܘܪܐ ܡܚܬܢ ܠܬܫܥܝܬܐ ܕܝܠܗ ܗܘܝܐ ܐܘܐ ܓܕܫܐ ܓܘܗ، ܐܝܢܐ ܟܠܝܬܢ ܗܘܝ ܚܕܟܐ ܠܕܐܢ ܢܘܩܙܐ ܕܐܝܬ ܠܗܘܢ ܝܣܘܪܐ ܒܝܢ ܐܕܝܘܡ ܝܘܡܐ. ܣܒܒ ܐܚܢܝ ܓܗ ܕܬܟܪܚ ܣܡܝܠܐ ܒܬܟܪܘܚ ܚܕ ܡܢܕܝ ܬܫܥܝܬܢܝܐ. ܐܝܢܐ ܐܚܢܝ ܐܕܝܘܡ ܝܘܚ ܗܝ ܚܠܩܬܐ ܐܚܪܝܬܐ ܕܐܘܐ ܓܕܫܐ ܘܝܘܚ ܠܐܪܥܐ ܘܒܚܙܝܐ ܝܘܚ ܡܐ ܒܪܝܐ ܝܠܗ ܚܕܪ̈ܘܢܢ. ܐܝܟܐ ܝܘܚ ܐܚܢܝ ܒܕܗܝ ܗܝܡܢܘܬܢ ܡܐܟ ܒܥܒܕܐ. ܗܠܒܬ ܣܝܦܘ ܠܐ ܝܠܗ، ܣܡܝܠܐ ܠܐ ܝܠܗ ܐܬܝܬܐ ܡܢ ܚܕ ܡܢܕܝ ܒܛܝܠܐ. ܣܡܝܠܐ ܝܠܗ ܐܬܝܬܐ ܠܚܕܟܡܐ ܣܒܒ̈ܐ. ܚܕ ܡܢ ܕܐܢ ܣܒܒ̈ܐ، ܐܘܡܬܢ ܝܚܝܐ ܗܘܐ ܓܘ دولة العثمانية. ܟܠܘܟܘܢ ܝܕܥܝܬܘܢ دولة العثمانية، ܒܫܢ̈ܐ ܐܚܪ̈ܝܐ ܝܐܡܪܝ ܗܘܘ ܠܗ الدولة المريضة، ܡܪܝܥܬܐ ܝܗܘܐ. ܠܐ ܡܣܡܐ ܗܘܐ ܒܠܐ ܠܗܝܟ ܡܢܕܝ، ܫܒܘܩ ܡܢ سلطان ܕܝܗ ܘܚܝܘܬܐ ܕܝܗ ܘܡܐ ܕܐܘܢ ܝܚܡܠ ܗܘܐ ܐܒܗ. ܡܢܕܝܢ̈ܐ ܐܚܪ̈ܢܐ ܟܠܗ ܫܒܝܩܐ ܝܗܘܐ. ܟܢܫܐ ܕܝܚܝܐ ܗܘܐ ܚܘܬ ܕܐܘܐ ܫܘܠܛܢܐ، ܡܕܒܪܢܘܬܐ ܕܟܠ ܦܢܝܬܐ، ܕܟܠ ولاية، ܕܐܟܝ ܕܡܚܒܐ ܗܘܐ ܗܕܟ ܡܓܘܓܐ ܗܘܐ ܠܗ ولاية. ܘܐܢܝ ܡܣܒܒ ܬܘܕܝܬܐ ܕܝܗܝ ܐܝܬ ܗܘܐ ܠܗ ܦܘܪܫܘܢܝܐ ܡܢ ܬܘܕܝܬܢ، ܠܫܢܐ ܕܝܗܝ ܐܝܬ ܗܘܐ ܠܗ ܦܘܪܫܘܢܝܐ ܡܢ ܠܫܢܢ، ܡܪܕܘܬܐ ܕܝܗܝ ܐܝܬ ܗܘܐ ܠܗ ܦܘܪܫܘܢܝܐ ܡܢܢ. ܗܡܫܐ ܝܘܚ ܗܘܐ ܚܝܐ ܓܘ ܓܕܫ̈ܐ ܥܡ ܚܕܪ̈ܘܢܢ. ܣܒܒ ܐܚܢܝ ܐܝܟܐ ܕܝܘܚ ܗܘܝܐ، ܝܘܚ ܒܥܝܐ ܚܝܘܬܐ، ܝܘܚ ܒܥܝܐ ܒܢܚ، ܝܘܚ ܒܥܝܐ ܡܛܘܪܢܚ ܠܗ ܓܢܢ. ܐܝܢܐ ܐܚܪ̈ܢܐ ܓܫܩܝ ܗܘܘ ܥܠܢ ܩܕ ܐܗܐ ܛܘܪܐ ܕܝܠܗ ܒܪܝܐ ܟܣܠܢ، ܐܗܐ ܫܘܦܐ ܕܝܢܐ ܒܚܙܝܘܗ ܦܝܫܐ ܝܠܗ ܣܩܝܠܐ، ܕܐܟܝ ܫܩܠܝ ܠܗ ܡܢܢ. ܠܗܕܟ ܗܡܫܐ ܗܘܝܐ ܝܢܐ ܓܕܫ̈ܐ ܥܡ ܫܒܒܢ. ܗܡܫܐ ܫܩܝܠܐ ܝܢܐ ܐܪ̈ܥܬܢ، ܗܡܫܐ ܐܬܝܐ ܝܢܐ ܒܫܘܦܢ، ܘܐܕܝܘܡ ܒܚܙܝܐ ܝܬܘܢ ܡܕܝܢܬܐ ܕܗܟܪܝ ܘܐܢܐ ܫܘܦܢ̈ܐ ܕܝܗܘܐ ܐܠܬܚ ܡܢ ܬܘܪܟܝܐ ܕܗܕܝܐ، ܠܐ ܝܠܗ ܦܝܫܐ ܓܘܝܗܝ ܐܠܐ ܚܕ ܡܢܝܢܐ ܪܒܐ ܙܥܘܪܐ ܡܢ ܣܘܪ̈ܝܐ. ܐܗܐ ܢܘܩܙܐ، ܓܘܫܬܐ ܕܡܠܬܢ، ܠܐ ܢܝܚܘܬܐ ܕܐܗܘܠ ܕܝܗܝ ܥܡ ܫܘܠܛܢܐ ܕܝܗܘܐ ܗܘ ܙܒܢܐ، ܡܘܥܒܕ ܠܗ ܒܝܗܝ ܚܕ ܪܘܚܐ ܓܪܓ ܟܠܫܝ ܩܕ ܡܨܝ ܥܒܕܝ ܚܕ ܡܢܕܝ. ܗܝܓܗ ܒܚܙܝܐ ܝܘܚ ܐܢܓܠܣܢܝܐ ܒܐܬܝܐ ܝܠܗ ܘܩܪܒܘܢܐ ܝܠܗ ܥܠܝܗܝ ܘܦܠܚܐ ܝܠܗ ܩܕ ܩܢܝ ܠܗ، ܠܐ ܒܘܬ ܚܛܪ ܕܡܢܬܝ ܠܗ، ܐܠܐ ܣܒܒ ܝܪܓܫ ܗܘܐ ܐܝܬ ܠܗ ܡܨܝܬܐ، ܘممكن ܐܢܐ ܡܨܝܬܐ ܫܩܠ ܡܢܝܗܝ ܝܘܬܪܢܐ ܓܘ ܦܠܫܐ ܬܒܝܠܝܐ ܩܕܡܝܐ. ܝܥܢܝ ܫܢܬܐ ܕ1914 ܘܡܩܕܡ ܗܕܐ. ܐܝܓܗ ܕܒܐܬܝܐ ܝܢܐ صحابة، ܐܢ ܕܝܢܐ ܩܪܝܐ ܬܫܥܝܬܐ ܕܐܗܐ ܙܒܢܐ، ܡܨܝ ܝܕܥܝ ܐܢ صحابة ܡܢܝ ܝܗܘܐ. ܐܝܬ ܗܘܐ ܚܕܟܡܐ ܐܢܫ̈ܐ ܐܬܝ ܗܘܘ، ܡܠܦܝ ܗܘܘ ܚܕܟܡܐ ܡܢܕܝܢ̈ܐ ܕܨܠܘܬܐ ܒܠܫܢܐ ܝܡܝܐ، ܐܢ ܕܓܘ ܐܘܪܡܝ ܒܠܫܢܐ ܕܐܘܪܡܙܢܝܐ، ܘܐܢ ܕܓܘ ܕܐܢܐ ܫܘܦܢ̈ܐ ܒܠܥܙܐ، ܐܦ ܠܥܙܐ ܝܗܡܙܡܝ ܗܘܘ ܡܢ ܐܢܫ̈ܐ ܟܠ ܚܕ ܒܫܘܦܐ ܕܓܢܗ ܩܕ ܡܨܝ ܗܘܐ ܐܓܪܬܝܗܝ ܡܡܛܝ ܗܘܐ ܠܗ، ܩܢܝ ܗܘܐ ܠܗ ܐܢܐ ܐܢܫ̈ܐ. ܒܫܡܐ ܕܗܝܡܢܘܬܐ، ܐܝܢܐ ܒܚܪܝܘܬܐ ܝܗܘܐ ܐܘܪܚܐ ܩܐ ܓܡܥܝܬܝܗܝ، ܩܐ ܚܛܪ ܕܡܨܝ ܗܘܘ ܥܒܕܝ ܗܘܘ ܚܕ ܦܘܠܚܢܐ، ܗܘܝܐ ܡܢܗ ܚܝܠܢ ܐܘܡܬܢܝܐ ܩܕ ܡܢܬܝ ܗܘܘ ܒܦܘܠܚܢܐ. ܗܠܒܬ ܒܪܝܐ ܝܠܗ ܩܪܒܐ ܩܕܡܝܐ، ܘܐܝܟ ܕܝܕܥܝܬܘܢ دولة عثمانية ܝܗܘܐ ܚܕܐ ܕܘܠܬܐ ܡܪܝܥܬܐ، ܒܛܠܒܐ ܝܠܗ ܡܢ ܓܪܡܢ، ܣܒܒ ܡܢ ܓܪܡܢ اتفاق ܥܒܕܐ ܝܢܐ ܩܕ ܥܒܕܝ ܥܒܪܝ ܓܘ ܩܪܒܐ. ܐܡܪܐ ܝܠܗ ܐܢܐ ܠܐ ܥܒܪܢ ܓܘ ܩܪܒܐ ܐܢ ܠܐ ܡܨܦܝܢ ܐܢܐ ܕܠܐ ܝܢܐ ܡܢ ܬܘܕܝܬܐ ܕܝܢ، ܠܐ ܝܢܐ ܡܢ ܐܘܡܬܐ ܕܝܢ. ܝܥܢܝ ܡܥܢܝܘܗ ܡܫܝܚܝ̈ܐ، ܐܘܦ ܝܗܘܕܝ̈ܐ، ܘܡܘܓܒܐ ܐܚܪܢܐ ܐܝܟ ܐܡܘܬ̈ܐ ܝܘܢܝ̈ܐ، ܐܪ̈ܡܢܝܐ، ܐܚܢܢ ܐܬܘܪ̈ܝܐ، ܘܒܠܟܐ ܕܡܠܬ̈ܐ ܐܚܪ̈ܢܐ ܠܐ ܡܨܚ ܕܟܪܚ ܠܗ، ܣܒܒ ܫܡܢ̈ܐ ܪܒܐ ܝܢܐ. ܐܝܢܐ ܟܠ ܚܕ ܝܗܘܐ ܕܪܩܘܒܠ ܕܐܢܐ ܡܢܕܝܢ̈ܐ، ܫܘܪܐ ܠܗ ܦܘܠܚܢܐ ܩܐ ܡܚܝܬܐ ܕܐܢܐ. ܚܕܟܡܐ ܫܘܦܢ̈ܐ ܗܪ ܡܘܓܘܓܐ ܠܗ ܐܢ ܐܢܫ̈ܐ ܕܐܢ ܡܬܘܬ̈ܐ ܥܠܝܗܝ، ܚܕܟܡܐ ܫܘܦܢ̈ܐ ܕܝܗܘܐ ܚܝܠܢ̈ܐ ܠܐ، ܥܣܟܪ ܓܝܣܐ ܕܬܘܪܟܝܐ ܒܓܢܗ ܐܬܐ ܠܗ ܘܥܒܕ ܠܗ ܚܕ ܥܒܕܐ ܚܝܠܢܐ ܘܩܛܠܐ ܒܐܡܐܝ̈ ܕܐܢܫ̈ܐ. ܡܨܚ ܐܡܪܚ ܦܠܓܐ ܕܐܘܡܬܢ ܓܘ ܩܪܒܐ ܩܕܡܝܐ ܦܪܩܐ ܝܠܗ. ܦܠܓܐ ܕܐܘܡܬܢ. ܐܢ ܐܘܡܬܢ ܝܗܘܐ 3 ܡܠܝܘܢ̈ܐ، 1 ܡܠܝܘܢ ܦܠܓܐ ܡܢܝܗܝ ܦܪܩܐ ܝܠܗ ܓܘ ܩܪܒܐ ܩܕܡܝܐ. ܐܗܐ ܬܫܥܝܬܐ ܒܐܡܪܐ ܝܠܗ. ܗܘ ܕܝܠܗ ܩܪܝܐ ܬܫܥܝܬܐ، ܚܙܝ ܓܘ ܟܠܗ ܐܢܐ ܫܘܦܢ̈ܐ ܕܐܝܬ ܒܣܛ ܐܘܡܬܢ ܫܒܘܩ ܡܢ ܩܛܠܐ ܗܝܟ ܡܢܕܝ ܐܚܪܢܐ ܠܐ ܝܢܐ ܚܙܝܐ. ܒܐܬܝܐ ܝܢܐ ܐܢ ܦܝܫܢ̈ܐ ܥܠ ܐܬܪܐ ܠܐܟܐ، ܗܠܒܬ ܟܠܗ ܗܘ ܐܬܪܐ ܕܝܗܝ ܝܗܘܐ. ܗܝܓܗ دولة العثمانية ܟܠܗ مساحة ܕܝܗ ܝܗܘܐ، ܝܥܢܝ ܐܬܝܬ ܗܘܐ ܐܙܠܬ ܗܘܐ ܠܡܘܨܠ، ܐܙܠܬ ܗܘܐ ܗܟܪܝ، ܪܒܐ ܐܢܫ̈ܐ ܐܕܝܐ ܓܘ إذاعة ܝܐܡܪܝ، ܐܚܬܘܢ ܐܢܫ̈ܐ ܕܬܘܪܟܝܐ ܝܬܘܢ، ܠܐ ܝܬܘܢ ܐܢܫ̈ܐ ܕܠܐܟܐ. ܗܝܓܗ ܬܘܪܟܝܐ ܘܥܝܪܩ ܘܐܢܐ ܠܝܬ ܗܘܐ. ܟܠܗ ܝܗܘܐ ܐܬܪܐ ܕܒܝܬ ܢܗܪܝܢ ܗܘܐ. ܟܠܗ ܬܚܘܬ دولة العثمانية ܝܗܘܐ. ܝܥܢܝ ܐܢ ܐܬܘܪ̈ܝܐ ܝܗܘܐ ܓܘ ܬܘܪܟܝܐ ܘܐܢ ܝܠܗ ܐܬܝܐ ܠܐܟܐ، ܠܐ ܝܠܗ ܫܘܚܠܦܐ ܥܒܝܕܐ ܓܘ هوية ܕܝܗ ܝܢ ܐܬܪܐ ܕܝܗ. ܘܡܥܢܝܐ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ. ܐܢܓܠܣܢܝܐ ܠܐܟܐ ܒܩܢܝܐ ܝܠܗ ܩܐ ܚܝܠܘ̈ܬܐ ܕܐܬܘܪ̈ܝܐ، ܥܒܕܐ ܝܠܗ ܚܕܟܡܐ ܚܝܠܘ̈ܬܐ، ܩܕ ܒܕܐܢܝ ܡܨܐ ܚܕ ܦܘܠܚܢܐ ܥܒܕ، ܡܨܦܝ ܠܗ ܐܬܪܐ. ܐܢܐ ܠܐ ܒܥܝܢ ܥܒܪܢ ܓܘ تفاصيل، ܩܐ ܚܕܟܡܐ ܟܪܝܘܬܐ ܩܕ ܐܡܪܢ ܠܗ ܘܡܛܚ ܠܢܘܩܙܐ ܕܒܥܝܚ. ܡܨܝܐ ܝܠܗ ܒܚܝܠܘ̈ܬܐ، ܦܪܝܫܐܝܬ ܚܝܠܘ̈ܬܐ ܐܬܘܪ̈ܝܐ، ܓܘ ܕܐܗܐ ܡܬܚܐ ܦܠܚܐ ܝܠܗ ܪܒܐ ܡܢܗ، ܡܨܝܐ ܝܢܐ ܡܨܦܝ ܠܗ ܐܬܪܐ. ܫܩܠܢ ܚܕ ܢܘܩܙܐ ܙܥܘܪܐ، ܐܓܐ ܦܛܪܘܣ. ܐܓܐ ܦܛܪܘܣ ܓܘ ܩܪܒܐ ܩܕܡܝܐ ܐܚܘܢܘ̈ܬܝ ܒܐܬܝܐ ܝܠܗ ܠܐܬܪܐ، ܠܐܟܐ. ܒܬܦܩܐ ܝܠܗ ܒܡܬܘ̈ܬܐ ܕܝܢ ܣܘܪ̈ܝܐ، ܠܒܓܕܝܕܐ، ܐܠܩܘܫ، ܒܪܚܫܐ ܝܠܗ ܒܬܦܩܐ ܝܠܗ ܒܝܙܝܕܝ̈ܐ، ܘܒܬܦܩܐ ܝܠܗ ܒܪܫܐ ܕܝܙܝܕܝ̈ܐ، مسؤول ܕܝܙܝܕܝ̈ܐ ܩܕܡܝܐ. ܡܦܪܘܡܐ ܝܠܗ ܩܬܗ ܡܘܕܝ ܝܢܐ ܦܠܢ ܒܐܬܝܐ ܝܢܐ، ܘܡܘ ܓܪܓ ܥܒܕܚ ܐܚܢܝ ܐܬܘܪ̈ܝܐ ܘܝܙܝܕܢܝ̈ܐ. ܐܡܝܪܐ ܕܝܙܝܕܢܝ̈ܐ ܐܝܬ ܗܘܐ ܠܗ ܚܕ ܣܘܣܐ ܪܒܐ ܫܦܝܪܐ، ܐܡܪܐ ܝܠܗ ܐܗܐ ܣܘܣܐ ܕܫܢܐ ܒܬ ܗܘܐ ܩܐܠܘܟ، ܒܣ ܚܫܝܚܐ ܝܠܗ ܩܐܠܘܟ ܐܕܝܐ ܝܬܒܬ ܠܕܐܘܐ ܣܘܣܐ. ܣܒܒ ܐܢܬ ܒܕܐܗܐ ܦܨܠܘܟ ܘܒܕܐܗܐ ܬܚܡܢܝܬܘܟ، ܒܐܝ ܗܝܡܢܘܬܘܟ، ܚܫܝܚܬܐ ܝܠܗ ܐܘܐ ܣܘܣܐ ܕܗܘܐ ܩܐܠܘܟ ܕܫܢܐ. ܒܝܗܒܐ ܝܠܗ ܚܕ ܣܘܣܐ ܪܒܐ ܫܦܝܪܐ ܩܐ ܐܓܐ ܦܛܪܘܣ. ܐܝܢܐ ܐܓܐ ܦܛܪܘܣ ܓܘ ܕܗܝ ܐܚܘܠ ܕܝܗܘܐ، ܓܘ ܕܗܝ حالة ܕܝܗܘܐ، ܒܡܨܝܐ ܝܠܗ ܒܬܪ ܚܕ ܡܬܚܐ ܡܫܕܪ ܚܕ ܕܫܢܐ ܐܛܢܒܠ ܩܐ ܕܗܘ ܐܓܐ. مقابل ܕܐܗܐ ܡܢܕܝ، ܒܚܕ ܐܘܪܚܐ ܡܡܛܘܝܐ ܝܠܗ ܩܐ ܐܓܐ. ܚܙܝ ܐܓܐ ܦܛܪܘܣ ܠܐܟܐ ܬܚܡܢܝܬܗ ܟܡܐ ܝܗܘܐ ܪܚܩܐ. ܪܒܐ ܐܢܫ̈ܐ ܕܝܐܡܪܝ ܐܬܘܪ̈ܝܐ ܗܝܓܗ ܠܐ ܦܪܡܝ ܗܘܘ، ܠܐ ܝܕܥܝ ܗܘܘ، ܩܐ ܗܕܟ ܥܒܪܗ ܓܘ ܕܐܢܐ ܩܪܒܐ. ܠܐ ܐܚܘܢܘ̈ܬܝ. ܐܬܘܪ̈ܝܐ ܐܢ ܬܚܡܢܝܬ̈ܐ ܕܝܗܘܐ ܡܪܝܘܙܐ ܓܘ ܕܗܝ ܥܕܢܐ، ܐܢ ܡܢ ܓܒܐ ܕܡܨܝܢܐ ܕܚܝܠܐ ܝܢ ܡܢ ܓܒܐ ܥܕܬܢܝܐ، ܟܠܢܐܝܬ ܝܗܘܐ ܒܦܠܚܐ ܩܕ ܗܘܝ ܗܘܐ ܠܗ ܚܕ ܫܘܦܐ، ܚܕ ܡܢܕܝ، ܚܕ ܕܘܟܬܐ. ܐܝܢܐ ܚܕ ܓܗܐ ܦܪܡ ܫܦܝܪܐ ܝܐܡܪ شاءت الأقدار دائماً عكس ܡܐ ܕܒܥܝܚ ܗܘܐ ܐܚܢܝ. ܓܘ ܕܐܝܐ ܟܠܗ ܒܡܨܝܐ ܝܠܗ ܥܡܢ ܐܬܘܪܝܐ ܕܗܘܐ ܡܢ ܐܢܓܠܣܢܝܐ، ܡܣܒܒ دولة العثمانية ܝܗܘܐ ܚܕ دولة مضرة ܩܐ ܐܘܡܬܐ ܕܝܢ. ܐܝܓܗ ܕܗܘܝܐ ܝܠܗ ܡܢ ܐܢܓܠܣܢܝܐ ܒܚܫܒܐ ܝܠܗ ܩܕ ܐܢܓܠܣܢܝܐ ܒܬ ܥܒܕ ܠܢ ܚܕ ܡܢܕܝ. ܣܒܒ ܐܢܝ ܒܚܫܒܬܢ، ܐܢܝ ܡܫܝܚܝ̈ܐ ܝܢܐ، ܐܢܐ ܚܕ ܡܢܕܝ ܐܚܪܢܐ ܝܢܐ. ܐܢܐ ܐܬܝܐ ܝܢܐ ܒܫܡܐ ܕܚܐܪܘܬܐ ܘܚܪܪܬܐ ܕܐܢܐ ܫܘܦܢ̈ܐ، ܩܕ ܥܒܕܝ ܚܕ ܡܢܕܝ ܩܐ ܕܐܢܐ ܐܡܘܬ̈ܐ ܕܝܢܐ ܠܐܟܐ. ܘܐܚܢܢ ܚܕ ܐܘܡܬܐ ܝܘܚ ܓܘ ܕܐܝܐ ܐܪܥܐ، ܡܢ ܕܐܢܐ ܐܡܘܬ̈ܐ ܐܚܪ̈ܢܐ ܩܕ ܥܒܕܝ ܠܢ ܚܕ ܡܢܕܝ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܐܢܓܠܣܢܝܐ ܗܠ ܟܡܐ ܕܝܗܘܐ ܣܢܝܩܐ ܥܠܢ، وعود ܒܝܗܒܐ ܝܗܘܐ ܩܐܠܢ. ܐܝܓܗ ܕܒܦܪܩܐ ܝܢܐ ܣܢܝܩܘܝܬ̈ܐ ܘܐܝܓܗ ܕܡܬܘܝܐ ܝܠܗ ܡܠܟܐ، ܡܝܬܘܝܐ ܝܠܗ ܡܢ سعودية ܡܠܟܐ فيصل ܡܬܘܝܐ ܝܠܗ ܘܒܘܫܡܘܢܐ ܩܕ ܗܘ ܒܗܘܐ ܪܫܐ ܕܐܬܪܐ، ܢܝܚܐ ܢܝܚܐ ܒܚܙܝܐ ܝܢܐ ܢܘܛܐ ܓܘ ܐܬܪܐ. ܐܝܓܗ ܕܒܚܙܝܐ ܝܢܐ ܢܘܛܐ ܚܕܟܡܐ ܚܨܐ ܒܚܕܪܘܢ ܥܠܢ، ܒܚܕ ܦܨܠܐ، ܒܚܕ ܐܘܪܚܐ ܡܢ ܐܘܪ̈ܚܬܐ. ܣܒܒ ܚܙܝܐ ܝܠܗ ܫܘܚܠܦܐ ܗܘܝܐ ܝܠܗ ܓܘ ܩܢܝܬܐ ܡܢ ܕܐܢܝ ܐܡܘܬ̈ܐ ܕܝܢܐ ܓܘ ܕܐܘܐ ܫܘܦܐ. ܩܐ ܥܪܒܝܐ ܝܠܗ ܒܘܫ ܙܘܕܐ ܒܣܢܕܐ. ܗܝܓܗ ܒܪܝܫܐ ܝܢܐ ܒܢܝ̈ ܐܘܡܬܢ ܐܢܝ ܕܝܢܐ ܦܠܝܚܐ ܘܟܝܚܐ ܓܘ ܕܐܗܐ ܩܨܬ، ܩܕ ܡܛܝ ܗܘܘ ܠܚܕ ܙܕܩܐ، ܚܙܐ ܠܗ ܗܝܟ ܡܢܕܝ ܠܐ ܝܢܐ ܒܡܛܝܐ. ܓܘ ܥܡܕܝܐ ܥܒܕܐ ܝܢܐ ܚܕܐ ܓܡܥܬܐ، ܦܛܪܝܪܟܐ ܥܡ ܥܠܢ̈ܐ ܕܐܘܡܬܢ ܟܠܗ ܘܥܡ ܪ̈ܝܫܢܐ ܕܥܕܬ̈ܐ، ܥܒܕܐ ܝܢܐ ܚܕ مطلب ܡܩܪܘܒܐ ܝܢܐ ܩܕ ܡܩܪܒܝ ܠܗ ܩܐ ܡܠܟܐ ܕܥܝܪܩ، ܡܢ ܒܬܪ ܫܬܐܣܬܐ ܕܥܝܪܩ ܫܢܬܐ ܕ1921، ܫܢܬܐ ܕ32، ܝܥܢܝ ܒܬܪ ܟܡܐ ܫܢ̈ܐ ܒܣܦܪܐ ܝܠܗ ܒܢܝ̈ ܐܘܡܬܢ ܩܕ ܚܕ ܡܢܕܝ ܦܐܫ ܥܒܝܕܐ ܩܐ ܐܘܡܬܢ، ܠܐ ܝܠܗ ܗܘܝܐ. ܗܝ ܥܕܢܐ ܒܓܡܥܐ ܝܢܐ ܟܠܗ ܘܥܒܕܐ ܝܢܐ ܚܕܐ ܐܓܪܬܐ ܕܚܕܟܡܐ ܡܛܠܒ̈ܐ. ܐܢ ܡܛܠܒ̈ܐ ܐܚܘܢܘ̈ܬܝ ܝܗܘܐ ܡܛܠܒ̈ܐ ܡܕܝܢܝ̈ܐ ܐܢܫܝ̈ܐ، ܡܗܝܡܢܝܬܘܢ. ܠܝܬ ܗܘܐ ܓܘܗ ܗܝܟ ܡܢܕܝ ܕܡܙܕܥ ܗܘܐ ܩܐ ܫܘܠܛܢܐ ܕܥܝܪܩ. ܐܝܢܐ ܬܚܡܢܬܐ ܕܫܘܠܛܢܐ ܕܥܝܪܩ ܒܓܫܩܬܐ ܠܕܐܢܐ ܡܛܠܒ̈ܐ، ܣܒܒ ܝܗܘܐ ܗܘ ܐܢܝ ܕܝܗܘܐ ܓܘ ܕܗܘ ܫܘܠܛܢܐ ܗܝܓܗ ܓܘ ܒܓܕܕ، ܡܢ قائد عسكري ܘܡܢ وزير ܘܡܢ حكومة، ܟܠܗ ܝܗܘܐ خريجين ܕمدرسة العثمانية بعقلية عثمانية، بعقلية السيطرة، ܝܗܘܐ تحكم ܥܒܕܐ ܒܚܟܡܐ. ܘܐܢܓܠܣܢܝ̈ܐ ܚܕܟܐ ܩܡ ܡܪܦܝ ܠܗ ܡܢܗ، ܘخاصة ܩܡ ܚܕܪ ܠܗ ܐܠܢ، ܣܒܒ ܚܙܐ ܠܗ ܐܢܐ ܡܛܠܒ̈ܐ ܐܚܢܝ مصرين ܝܘܚ ܐܢܐ ܡܛܠܒ̈ܐ ܥܒܕܝ ܠܗ ܩܐܠܢ، ܣܒܒ ܐܚܢܝ ܦܟܚ ܠܢ، ܦܠܚ ܠܢ، ܗܘܝܪܢ ܩܬܝܗܝ ܩܕ ܐܬܪܐ ܗܘܐ ܠܗ ܨܦܝܝ. ܗܕܝܐ ܓܪܓ ܝܗܒܝ ܠܢ ܗܩܘܝܬ̈ܐ. ܐܢܓܠܣܢܝܐ ܚܙܝܐ ܠܗ زحمة ܒܝܠ ܥܒܕ ܩܐܠܢ ܚܕ ܡܢܕܝ ܘܒܝܠ ܡܪܕܐ ܫܘܠܛܢܐ ܕܝܗܘܐ ܗܘ ܡܛܘܪܣܗ. ܒܠܗ ܩܡ ܚܕܪ ܠܗ ܐܠܢ. ܐܝܓܗ ܕܚܕܪ ܒܠܗ ܐܠܢ، ܗܘܐ ܠܗ ܩܪܒܐ ܓܘ ܕܫܬܐ ܕܣܡܝܠܐ. ܐܢܐ ܠܐ ܒܥܝܢ ܡܢ ܐܢ ܡܛܠܒ̈ܐ ܪܒܐ ܗܣܢܝܝ ܝܗܘܐ، ܡܕܪܫܬܐ، ܒܥܝ مستوصف، ܒܥܝ إدارة ܗܘܝܐ ܡܢ تبادلية ܒܝܠ ܐܢ ܐܢܫ̈ܐ ܕܝܢܐ ܓܘ ܕܐܝܐ منطقة، ܘܗܪ ܗܕܟ ܡܪܝ ܫܡܥܘܢ ܗܘܐ ܠܗ ܚܕ ܫܘܦܐ ܥܠ ܫܘܝܐ ܕܐܬܪܐ، ܐܝܟ ܡܡܬܠܢܐ ܕܐܘܡܬܢ ܐܬܘܪܝܬܐ. ܘܠܐ ܡܢܫܚ ملك فيصل ܓܢܗ ܐܬܐ ܠܗ ܠمنطقة ܕܣܘܠܒܐ، ملك فيصل ܓܢܗ ܐܬܐ ܠܗ ܠمنطقة ܕܣܘܠܒ، ܘܡܘܬܒ ܠܗ خيمة، ܘܝܬܒ ܠܗ ܡܪܝ ܫܡܥܘܢ ܡܢ ܕملك فيصل ܘܕܪܫ ܠܗ ܐܘܐ ܡܠܘܐܐ. ملك فيصل، ܝܥܢܝ ܐܡܪܐ 70% ܝܗܘܐ ܒܪܕܝܐ ܠܕܐܢܐ ܡܛܠܒ̈ܐ ܕܐܢ ܕܝܢ. ܐܚܟܝ ܟܠܐ ܠܗ ܟܣ ܚܕ مطلب، ܐܡܪ ܐܝܐ ܩܨܬ ܕأنه ܐܢܬ ܦܝܫܬ ܡܡܬܠܢܐ ܕܐܝܐ ܐܘܡܬܐ ܬܘܕܝܬܢܐܝܬ ܘܡܕܝܢܐܝܬ، ܐܝܐ ܒܥܒܕܐ ܠܝ ܚܕܟܡܐ مشاكل، ܣܒܒ ܐܢܐ ܠܐ ܝܠܗ ܒܣ ܡܫܝܚܝ̈ܐ، ܐܚܢܝ ܐܘܦ ܓܘ ܡܫܠܡܢ̈ܐ ܪܒܐ ܐܝܬܠܢ، ܚܪܬܐ ܒܬ ܥܒܕܐ ܠܢ مشكلة، ܗܒܠܢ ܦܪܣܬ ܬܚܡܢܢ ܒܝܗ. ܓܘ ܕܐܗܐ ܢܘܩܙܐ ܟܠܝ ܗܘܐ ܠܗ ܠܕܐܝܐ ܡܢܕܝ. ܕܪܝܫܐ ܝܢܐ ܙܘܕܐ ܡܢ 3 ܣܥܬ̈ܐ، ܦܝܫܐ ܠܟܝܕܐ ܠܟܘܛܪܐ، ܚܝܠܐ ܠملك فيصل ܘجماعة ܕܝܗ، ܬܡܐ ܠܟܬܐ ܕܩܕܝܫܘܬܗ، ܘܚܪܬܐ ܦܠܛܐ ܝܢܐ ܒܕܝܪܐ ܝܢܐ. ܐܝܓܗ ܕܒܕܝܪܐ ܝܢܐ ܐܢܓܠܣܢܝܐ ܫܚܠܘܦܐ ܠܗ ܦܠܢ، ܫܒܩܐ ܝܠܗ ܡܠܟܐ ܒܚܫܐ ܝܠܗ ܠܠܢܕܢ، ܚܫܬܐ ܩܐ ܠܢܕܢ، ܗܝ ܥܕܢܐ غازي ܗܘܝܐ ܝܠܗ ܗܘ ܡܫܬܐܠܢܐ، ܘغازي ܝܗܘܐ ܚܕ ܐܢܫܐ ܪܒܐ ܕܪܩܘܒܠܝܐ ܕܐܬܘܪ̈ܝܐ، ܐܝܟ ܕܝܗܘܐ ܡܘܠܦܗ ܕܪܩܘܒܠ ܕܡܠܬܢ ܝܗܘܐ، ܗܘ ܝܠܗ ܗܘܐ ܠܗ ܣܒܒ ܕܐܘ ܓܘܓܐ ܕܗܘܐ ܠܗ ܕܪܩܘܒܠ ܕܡܠܬܢ، ܘܓܘ ܝܘܕܥܐ، ܝܥܢܝ ܓܘ إعلام، ܓܘ جرائد، ܡܘܚܙܐ ܠܗ ܩܕ ܐܚܢܝ ܝܘܚ ܚܕܟܡܐ ܐܢܫ̈ܐ ܒܥܝܚ ܡܦܠܚ ܠܗ ܐܬܪܐ، ܒܥܝܚ ܫܩܠܚ ܚܕ ܣܗܡܐ ܡܢ ܕܐܘܐ ܐܬܪܐ ܩܐ ܓܢܢ، ܐܝ ܟܟ ܡܢܕܝ ܠܝܬ ܗܕܟܐ. ܩܕ ܡܓܘܓ ܗܘܐ عشائر وقبائل ܕܝܗܘܐ موجودة ܓܘ منطقة، ܡܢܗ ܡܢܗ ܒܟܪ صدقي ܘܚܝܠܘ̈ܬܐ ܕܝܗ ܒܐܬܝܐ ܝܢܐ ܒܗܓܡܐ ܝܢܐ ܠܥܡܐ ܕܝܢ، ܦܪܝܫܐܝܬ ܓܘ ܣܡܝܠܐ، ܦܝܫܐ ܝܠܗ ܩܛܠܐ ܪܒܐ ܪܒܐ ܓܘܪܐ، ܐܬܐ ܒܚܫܐ ܝܢܐ ܚܘܬ ܐܬܐ ܕܥܝܪܩ ܗܝܓܗ، ܗܘ ܐܬܐ ܡܨܠܘܝܐ ܝܠܗ ܘܒܩܛܠܐ ܝܠܗ ܩܐ ܟܠܗ ܐܢ ܐܢܫ̈ܐ ܕܝܗܘܐ ܬܡܐ. ܘܠܐ ܒܣ ܐܝܐ، ܐܝܟ ܕܦܩܕ ܠܗ ܪܒܝ ܩܫܐ، ܗܕܝܐ ܙܘܕܐ ܡܢ 40 ܡܬܘ̈ܬܐ ܗܠ 60 ܡܬܘ̈ܬܐ ܒܢܝ̈ ܐܘܡܬܢ ܦܝܫ ܠܗ ܬܠܝܚܐ ܘܦܝܫ ܠܗ ܩܛܝܠܐ ܐܢܫ̈ܐ ܓܘܗ. ܐܢܐ ܪܒܐ ܡܩܗܘܪܐ ܝܘܢ ܩܕ ܗܠ ܗܕܝܐ ܥܕܬܢ ܠܐ ܝܠܗ ܡܦܘܠܛܐ ܚܕ بيان رسمي ܩܕ ܟܡܐ ܡܬܘ̈ܬܢ ܚܝܫܐ ܝܢܐ ܒܫܡܢ̈ܐ، ܣܒܒ ܐܚܢܝ تابع ܕܥܕܬܢ ܝܗܘܐ. ܥܕܬܐ ܕܡܕܢܚܐ ܝܗܘܐ ܟܠܗ ܐܢܐ. ܘܝܗܒܚ رقم، ܝܥܢܝ ܪܒܐ ܐܢܢܩܝܐ ܝܠܗ ܝܗܒܚ ܚܕ رقم ܩܕ ܓܘ ܕܐܢܐ ܡܬܘ̈ܬܐ ܒܚܫܒܢ ܐܝܬ ܪܒܐ ܐܢܫ̈ܐ ممكن ܝܗܒܝ ܠܢ أرقام ܓܘ ܕܐܢܐ ܡܬܘ̈ܬܐ ܟܡܐ ܒܪܢܫܘܬܐ ܐܝܬ ܗܘܐ. ܣܒܒ دائما أطراف أكاديمية ܐܝܓܗ ܕܥܒܕܝ دراسات، ܥܒܕܝ أبحاث، دائما ܝܚܕܪܝ المصادر ܗܘܝ منطقية. ܚܕ ܡܢ ܕܐܢ مصادر ܝܠܗ ܥܕܬܢ. ܐܚܢܝ ܥܕܬܢ ܝܠܗ ܝܗܒܠܬܐ ܚܕܟܡܐ ܕܒܚ̈ܐ، ܚܕܟܡܐ ܡܬܘ̈ܬܐ، ܚܕܟܡܐ ܐܢܫ̈ܐ. ܪܒܐ ܐܢܢܩܝܬܐ ܝܠܗ ܟܠܚ ܠܕܐܘܐ ܢܘܩܙܐ ܘܥܒܕܚ ܠܗ بشكل رسمي، ܡܦܠܛܚ ܐܠܗ ܚܕ ܡܢܕܝ ܩܕ ܐܚܢܝ ܐܝܬ ܗܘܐ ܠܢ ܚܕܟܡܐ ܡܬܘ̈ܬܐ. ܗܡܢܝܬܘܢ ܗܠ ܗܕܝܐ ܓܘ سجلات ܕܡܘܨܠ ܠܐ ܝܠܗ ܗܘܝܐ ܡܨܝܬܢ ܐܚܢܝ، ܣܒܒ ܒܥܝܐ ܝܠܗ ܪܒܐ ܙܘܙ̈ܐ. ܗܠ ܗܕܝܐ ܓܘ سجلات ܕܡܘܨܠ ܐܝܬܢ ܓܘ نفوس، ܗܠ ܐܕܝܐ سجلات ܐܝܬܢ ܪܒܐ، ܠܐ ܐܡܪܢ ܟܠܗ ܡܬܘ̈ܬܢ، ܣܒܒ ܪܒܐ ܐܢܫ̈ܐ ܝܪܩܝ ܗܘܘ، ܠܐ ܣܓܠܝ ܗܘܘ ܫܡܢ̈ܐ ܩܐ ܚܛܪ عسكرية، ܩܐ ܚܛܪ ܕܪܝ ܠܐ ܛܠܡܘ. ܒܣ ܐܝܬ ܚܕ نسبة ܪܒܐ ܓܘܪܬܐ ܬܡܐ ممكن ܝܠܗ ܫܩܠܚ ܠܗ ܐܢܐ ܡܢܕܝܢ̈ܐ، ܘܐܝܬܢ ܓܪܓ ܝܗܒܚ ܚܕ رقم ܩܕ ܟܡܐ ܐܚܢܝ ܕܒܚ̈ܐ ܝܗܒܠܢ ܓܘ ܕܐܢܐ ܡܬܘ̈ܬܐ، ܟܡܐ ܒܪܢܫܘܬܐ ܦܝܫܠܗ ܩܛܝܠܐ. ܐܗܐ ܓܕܫܐ ܕܣܡܝܠܐ ܗܘܐ ܠܗ ܐܚܘܢܘ̈ܬܝ. ܐܝܢܐ ܠܐ ܝܗܘܐ ܒܠܚܘܕ ܓܕܫܐ ܕܐܡܪܚ ܠܗ ܣܗܕ̈ܐ ܗܘܐ ܠܗ ܐܢܐ. ܕܒܚ̈ܐ ܗܘܐ ܠܗ ܐܢܐ ܐܢܫ̈ܐ. ܣܒܒ ܐܢܐ ܐܢܫ̈ܐ ضحايا ܝܢܐ. ضحايا ܐܝܓܗ ܕܐܡܪܚ ܝܥܢܝ ܐܝܬܠܢ مطلب ܐܚܢܝ. ܐܢܐ ܐܢܫ̈ܐ ܠܐ ܝܢܐ ܐܙܝܠܐ ܩܐ ܩܪܒܐ، ܩܐ ܦܠܫܐ ܘܦܝܫܠܗ ܩܛܝܠܐ. ܗܘ ܕܐܙܠ ܩܐ ܦܠܫܐ ܘܦܐܫ ܩܛܝܠܐ، ܐܘܐ ܣܗܕܐ ܝܠܗ، شهيد ܝܠܗ. ܣܒܒ ܐܝܢܐ ܐܚܢܝ ܝܗܘܐ ܚܕܟܡܐ ܐܢܫ̈ܐ ܓܘ ܡܬܘ̈ܬܐ، ܓܘ ܡܕܝܢܬ̈ܐ، ܒܟܬܬ̈ܐ، ܝܠ ܙܥܘܪ̈ܐ، ܣܒ̈ܐ، ܐܢܐ ܟܠܗ ضحايا ܝܢܐ. ܗܠ ܐܕܝܐ ܐܚܢܝ ܠܐ ܝܘܚ ܡܛܝܐ ܠܕܘܙܘܬܐ ܩܐ ܕܐܢܐ ܐܢܫ̈ܐ. ܗܠ ܐܕܝܐ مطلبܢ ܘܐܘܪܚܐ ܕمطلب ܕܝܢ، ܗܠ ܐܕܝܐ ܠܐ ܝܢܐ ܡܢܬܝܢ̈ܐ ܥܡ ܕܐܗܐ ܡܨܥܝܐ ܕܐܝܬܢ ܐܕܝܘܡ ܝܘܡܐ ܕܝܠܗ ܟܠܗ ܕܘܢܝܐ ܒܝܗܒܐ ܒܫܩܠܐ ܒܝܗ. ܓܪܓ ܒܚܕ ܠܫܢܐ ܚܕܬܐ ܗܡܙܡܚ ܡܢ ܕܘܢܝܐ. ܓܪܓ ܗܡܙܡܚ ܒܚܕ ܐܘܪܚܐ ܕܦܪܡܝ ܠܢ ܓܘ ܕܐܗܐ واقع ܚܕܬܐ. ܝܥܢܝ ܐܚܢܝ ܒܣܢ ܬܚܡܢܝܬ̈ܐ ܕ40 ܘ50 ܗܠ ܐܕܝܐ ܠܕܐܢܝ ܚܡܣܘܡܐ. ܕܗܝ ܐܘܪܚܐ ܝܘܚ ܡܦܠܘܚܐ ܐܚܢܝ. ܐܘܐ ܗܕܟܐ ܝܠܗ، ܐܘܐ ܗܕܟܐ ܝܠܗ، ܐܘܐ ܕܪܩܘܒܠ ܕܐܘܐ ܝܗܘܐ، ܐܝܐ ܟܠܗ ܫܘܩܠܐ ܠܚܕ ܓܒܐ. ܐܚܢܝ ܟܠܢ ܝܘܚ ضحايا. ܐܕܝܘܡ ܐܚܢܝ ܝܘܚ ܟܠܢ ضحايا ܕܗܝ قضية. ܝܥܢܝ ܠܐ ܝܢܐ ܒܣ ܐܢ ܕܩܡ ܩܛܠܝ ܠܗ ܗܘܐ ܠܗ ضحايا، ܐܠܐ ܒܬܪ ܡܢܗ ܐܢ ܕܦܠܛ ܠܗ ܙܘܕܐ ܡܢ 50 ܫܢ̈ܐ ܡܢ ܒܬܪ ܓܕܫܐ ܕܣܡܝܠ، ܐܦ ܚܕ ܒܪܢܫܐ ܠܐ ܡܨܝ ܠܗ ܫܡܐ ܕܐܬܘܪ̈ܝܐ ܡܝܬܝ. ܡܕܪ̈ܫܝܬܢ، ܡܕܪܫܬܐ ܐܬܘܪܝܬܐ ܓܘ ܡܘܨܠ، تصور، ܩܡ ܥܒܕܝ ܠܗ مدرسة فلاح. ܫܡܗ فلاح. ܘܗܕܟܐ ܡܢܕܝܢ̈ܐ ܐܚܪ̈ܢܐ. ܠܐ ܫܒܝܩ ܠܗ ܫܡܐ ܐܬܘܪܝܐ ܓܘܗ. ܗܡܢܝܬܘܢ ܩܡ 10 ܫܢ̈ܐ ܝܗܘܐ، ܩܡ 20 ܫܢ̈ܐ ܝܗܘܐ، ܗܕܟܐ ܗܠܐ ܫܘܠܛܢܐ ܠܐ ܝܗܘܐ ܢܦܝܠܐ. ܐܝܬ ܗܘܐ ܠܢ ܚܕ ܒܟܬܐ ܓܘܪܬܐ ܒܫܢ̈ܐ، ܒܥܝ ܠܢ ܦܠܛܚ ܠܗ جنسية ܘܝܐ. ܐܢܐ ܗܘܐ ܠܝ، ܐܙܠ ܠܝ ܡܢܗ. ܩܡ ܢܒܠܝ ܠܢ ܕܗܝ دائرة ܕنفوس ܕܓܘ ܡܘܨܠ، ܘܦܬܚ ܠܗ سجلات ܚܙܝ ܐܝܐ ܚܫܬܐ ܝܠܗ ܠܣܘܪܝܐ، ܐܝܐ ܐܝܬ ܠܗ ܚܕ ܫܪܟܬܐ ܓܘ ܕܐܢܐ ܓܕܫ̈ܐ ܕܗܘܝ ܗܘܐ ܠܗܘܢ ܓܘ ܣܡܝܠܐ. ܝܥܢܝ ܩܡ ܢܦܠ ܗܘܐ ܫܘܠܛܢܐ ܒܚܕܟܡܐ ܫܢ̈ܐ. ܝܥܢܝ ܗܠ ܐܕܝܐ ܐܢܝ ܒܕܗܝ ܬܚܡܢܬܐ ܝܢܐ. ܕܥܪܚ ܠܡܠܘܐܢ، ܒܬܪ ܕܐܘܐ ܓܕܫܐ ܕܒܪܐ ܠܗ، ܡܪܝ ܐܝܫܐ ܫܡܥܘܢ ܦܝܫ ܠܗ ܡܘܟܠܝܐ ܡܢ ܦܘܠܚܢܗ ܓܘ ܐܬܪܐ، ܘܦܝܫ ܠܗ ܡܦܘܠܛܐ، ܘܦܝܫ ܠܗ ܩܛܠܐ ܕܚܕ ܡܢܝܢܐ ܡܢ ܦܪ̈ܨܘܦܐ ܐܘܡܬܢܝ̈ܐ، ܘملاحقة ܥܒܕܬܐ ܕܚܕ ܡܢܝܢܐ ܡܢ ܦܪ̈ܨܘܦܐ، ܘܡܪܝ ܫܡܥܘܢ ܒܐܙܠܐ ܝܠܗ ܠܩܘܒܪܘܣ، ܦܝܫܐ ܝܠܗ 3 ܫܢ̈ܐ، ܒܬܪ 3 ܫܢ̈ܐ ܒܪܚܫܐ ܝܠܗ ܐܝܓܗ ܦܠܛܐ ܝܠܗ ܩܐ ܐܡܪܝܟܐ. ܗܠܒܬ ܡܢܗ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܒܟܬܒܐ ܝܢܐ ܐܓܪ̈ܝܬܐ، ܘܒܟܬܒܐ ܝܢܐ ܐܗܐ ܐܗܘܠ ܕܗܘܐ ܠܗ ܒܝܢ، ܦܪܝܫܐܝܬ ܡܢ ܣܡܝܠܐ، ܘܒܬܪ ܣܡܝܠܐ ܘܩܕܡ ܣܡܝܠܐ ܡܩܪܘܒܐ ܝܢܐ ܩܐ عصبة أمم. ܐܝܓܗ عصبة أمم ܝܗܘܐ، ܠܐ ܝܗܘܐ ܡܐܟ ܕܝܗ أمم متحدة. عصبة أمم ܝܗܘܐ ܡܢ ܚܡܫܐ ܐܬܪ̈ܘܬܐ. ܐܢܐ ܐܬܪ̈ܘܬܐ ܐܢܝ تحكم ܥܒܕܝ ܗܘܘ ܒܟܠ ܡܢܕܝ ܓܘ ܦܠܫܐ، ܡܢ ܒܬܪ ܦܠܫܐ ܬܒܝܠܝܐ. ܗܠܒܬ ܚܕ ܡܢ ܕܐܢ ܐܬܪ̈ܘܬܐ ܕܝܗܘܐ ܓܘ عصبة أمم ܝܗܘܐ ܒܪܝܛܢܝܐ. ܐܝܓܗ ܕܡܪܝ ܫܡܥܘܢ ܕܝܠܗ ܡܩܪܘܒܐ ܐܓܪ̈ܝܬܐ، ܝܢ ܐܓܐ ܦܛܪܘܣ ܡܩܪܘܒܐ ܝܠܗ ܐܓܪ̈ܝܬܐ، ܚܕ ܡܢܝܢܐ ܡܢ ܒܢܝ̈ ܐܘܡܬܢ ܡܢ ܐܘܪܡܝ ܒܐܬܝܐ ܝܢܐ ܡܩܪܘܒܐ ܝܢܐ ܡܛܠܒ̈ܐ، ܟܠܗ ܒܪܚܫܐ ܝܢܐ ܩܐ أمم متحدة، ܩܐ عصبة أمم. عصبة أمم ܣܒܒ ܒܪܝܛܢܝܐ ܝܠܗ جزء ܡܢ ܕܗܘ عملية، ܒܓܪܫܐ ܝܠܗ ܐܢܐ ܘܪܩܐ، ܠܐ ܝܠܗ ܒܫܒܩܐ ܫܩܠܝ ܫܘܦܐ، ܝܢ ܦܝܫܝ ܕܪܝܫܐ ܓܘ ܕܐܘܐ مجلس. ܐܘܐ ܚܕ ܓܒܐ. ܓܒܐ ܐܚܪܢܐ، ܦܛܪܝܪܟܐ ܕܐܢܓܠܝܟܝ̈ܐ، ܬܠܬܐ ܓܗ̈ܐ مخاطبة رسمية ܥܒܕܐ ܝܠܗ، ܗܠ ܐܕܝܐ موجودة ܝܠܗ ܐܝܐ مخاطبة، ܒܐܡܪܐ ܝܠܗ ܩܐ، ܒܚܫܒܢ، رئيس ܕܒܪܝܛܢܝܐ ܝܗܘܐ، ܗܕܝ ܬܚܪܚ ܠܗ ܫܡܗ، ܒܝܗܒܐ ܝܠܗ، ܫܕܘܪܐ ܝܠܗ ܬܠܬܐ ܐܓܪ̈ܝܬܐ، ܩܐ ܒܐܡܪܐ ܝܠܗ ܠܐ ܩܝܬܬ ܒܐܬܘܪ̈ܝܐ، ܣܒܒ ܐܬܘܪ̈ܝܐ ܝܢܐ ܐܢܫ̈ܐ ܨܦܝܝ، ܘܐܬܘܪ̈ܝܐ ܝܢܐ ܗܘܝܪ̈ܐ ܩܬܢ ܘܝܢܐ ܡܢܢ، ܘܡܢ ܥܕܬܐ ܓܒܐ ܝܢܐ ܩܘܪܒܐ. فܠܐ ܩܝܬܝܬܘܢ ܒܝܗ، ܠܐ ܡܡܪܥܝܬܘܢ ܠܗ. ܐܝܢܐ ܐܘܐ ܠܐ ܝܠܗ ܓܘܘܒܐ ܘܠܐ ܝܠܗ ܥܒܕܐ ܗܕܟ، ܘܦܠܚܐ ܝܢܐ ܐܝܟ ܕܦܠܢ ܕܝܗ ܕܪܩܘܒܠ ܕܒܢܝ̈ ܐܘܡܬܢ ܠܐܟܐ. ܠܐܟܐ ܐܚܢܝ ܒܚܣܪܐ ܝܘܚ ܓܘܓܐ ܕܝܢ، ܙܘܕܐ ܡܢ 50 ܫܢ̈ܐ ܡܢ ܒܬܪ ܓܕܫܐ ܕܣܡܝܠܐ. ܐܗܐ ܟܠܗ ܝܠܗ تضحيات، ܝܠܗ ضحايا ܕܦܘܠܚܢܐ ܕܝܢ. ܡܘܓܒܐ ܐܚܪܢܐ، ܒܪܝܐ ܕܐܬܪܐ، ܗܠܒܬ ملاحقة ܥܒܕܐ ܝܢܐ ܪܒܐ ܐܢ ܡܨܝܢ̈ܐ ܕܝܗܘܐ ܦܠܚܐ ܒܘܬ قضية ܕܐܘܡܬܐ ܕܝܢ. ܐܘܦ ܐܢܝ ܗܠ ܐܕܝܐ ܠܐ ܝܕܥܢ ܐܢܐ ܐܓܐ ܦܛܪܘܣ، ܝܐ ܪܒ ܝܠܗ ܡܝܬܐ ܡܘܬܐ ܟܝܢܝܐ ܝܢ ܦܝܫܐ ܝܠܗ ܩܛܝܠܐ. ܣܒܒ ܒܬܪ ܕܐܘܢ ܒܪܘܢܐ ܕܝܗ، ܡܬܪܝ، ܐܦ ܐܘܢ ܡܝܬܐ ܝܠܗ ܒܬܪ ܚܕ ܡܬܚܐ ܕܝܗܘܐ قائد البحرية. ܝܥܢܝ ܪܒܐ ملاحقات ܗܘܝܐ ܝܢܐ ܩܐ ܒܢܝ̈ ܐܘܡܬܢ ܓܘ ܟܠ ܫܘܦܢ̈ܐ ܕܝܗܘܐ، ܟܠ ܐܢ ܕܝܗܘܐ مطالبات ܥܒܕܐ ܩܐ قضية ܕܝܢ. ܗܕܟܐ قضية ܕܝܢ ܒܡܛܝܐ ܝܠܗ ܠܚܕ مرحلة ܪܒܐ ܥܣܩܐ، ܘܓܘ ܐܬܪܐ ܓܒܐ ܕܐܗܐ ܐܢܓܠܣܢܝ̈ܐ ܡܓܘܓܐ ܝܠܗ ܚܕܟܡܐ ܥܠܢ̈ܐ ܕܥܕܬܐ، ܚܕܟܡܐ ܦܪ̈ܨܘܦܐ ܗܠܒܬ، ܒܙܘܙ̈ܐ ܘܒܡܙܕܥܬܐ ܘܒܡܫܦܪܬܐ ܡܢܝܗܝ ܩܕ ܐܢܝ ܡܚܙܝ ܩܕ ܡܫܝܚܝ̈ܐ ܠܝܬ ܠܗ ܟܘ مشكلة، ܘܡܫܝܚܝ̈ܐ ܐܝܐ ܕܗܘܐ ܠܗ ܚܕ ܓܕܫܐ ܝܗܘܐ ܚܕܟܡܐ عشائر ܢܣܛܘܪ̈ܢܝܐ، ܚܕܟܡܐ قبائل تيارية، ܘܐܝ ܠܐ ܝܠܗ ܗܕܟܐ. ܕܚܙܝ ܫܡܢ̈ܐ ܕܐܢ ܕܝܢܐ ܫܘܬܦܐ ܓܘ ܕܐܝܐ عملية، ܠܐ ܝܠܗ موضوع ܢܣܛܘܪ̈ܢܝܐ ܘܠܐ ܝܠܗ ܬܝܪ̈ܝܐ. ܝܠܗ ܐܘܡܬܢ ܘمطالب ܕܐܘܡܬܢ ܦܝܫܐ ܝܢܐ ܡܘܩܪܒܐ، ܘܚܪܬܐ ܟܠ ܐܝܐ ܦܝܫܐ ܝܠܗ ܟܠܝܬܐ ܗܠ ܫܒܥܝ̈ܐ. ܟܠܘܟܘܢ ܝܕܥܝܬܘܢ ܫܒܥܝ̈ܐ ܒܛܠܒܐ ܝܢܐ ܡܢ ܒܬܪ ܕܝܢܐ ܝܗܒܐ حقوق ܩܐ حكم ذاتي ܩܐ ܐܚܘܢܘ̈ܬܢ ܩܘܪܕܝܐ. ܗܝ ܥܕܢܐ ܗܘܝܐ ܝܠܗ ܡܠܘܐܐ ܕܝܢ، ܒܚܕܪܐ ܝܢܐ، ܒܐܬܝܐ ܝܠܗ ܩܕܝܫܘܬܐ ܕܡܪܝ ܝܫܘܥ ܫܡܥܘܢ ܡܢ ܐܡܪܝܟܐ، ܘܐܝܓܗ ܕܒܡܛܝܐ ܝܠܗ ܠܠܒܢܢ ܦܝܫܐ ܝܠܗ ܥܒܝܕܐ استقبال رسمي ܡܚܕܝ ܓܗ ܕܚܕ رئيس. ܚܪܬܐ ܒܐܬܝܐ ܝܠܗ ܠܐܬܪܐ، ܐܝܓܗ ܕܝܢܐ ܒܚܙܝܐ ܗܕܟܐ ܩܒܠܬܐ ܒܫܝܢܐ ܩܐ ܩܕܝܫܘܬܐ ܓܘ مطار ܘܓܘ ܟܠ ܫܘܦܢ̈ܐ، ܐܝܓܗ ܚܘܟܡܐ ܕܥܝܪܩ ܓܫܘܩܐ ܝܠܗ ܥܠܗ ܚܕܐ ܓܫܩܬܐ ܐܚܪܬܐ، ܘܐܝܓܗ ܦܝܫܐ ܝܠܗ ܡܝܘܩܪܐ ܪܒܐ ܐܗܐ ܡܠܘܐܐ، ܘܚܪܬܐ ܝܗܒܠܗ ܚܕܟܡܐ وعد ܩܕ ܝܗܒܝ ܩܐ ܐܘܡܬܐ ܕܝܢ ܘܚܕܟܡܐ مطالب ܕܐܝܬ ܗܘܐ ܠܢ، ܐܡܪܗ ܟܠܗ ܦܝܫܝ ܥܒܝܕܐ ܩܐܠܢ. ܐܝܢܐ ܒܬܪ ܚܕ ܡܬܚܐ ܪܒܐ ܟܪܝܐ ܒܚܙܝܐ ܝܘܚ ܐܘܦ ܓܘ ܕܐܗܐ ܡܠܘܐܐ ܫܚܠܘܦܐ ܝܢܐ ܐܢܝ، ܘܚܪܬܐ ܒܛܠܒܐ ܝܢܐ ܡܢ ܩܕܝܫܘܬܐ ܕܥܒܕ ܚܕ ܓܝܣܐ ܓܘ 72، ܥܒܕ ܚܕ ܓܝܣܐ ܩܕ ܥܒܕ ܩܪܒܐ ܡܢ ܕܫܒܒ̈ܢ ܐܚܪ̈ܢܐ. ܩܕܝܫܘܬܐ ܒܐܡܪܐ ܝܠܗ ܐܢܐ ܠܐ ܝܘܢ ܐܬܝܐ ܩܐ ܗܝܟ ܡܢܕܝ ܕܗܘܝ ܠܝ ܨܘܪܐ ܒܦܠܫܐ ܘܩܪܒܐ ܡܢ ܐܦ ܚܕ. ܐܗܐ ܥܡܐ ܕܝܠܗ ܠܐܟܐ، ܐܢ ܕܝܢܐ عسكر، خدمة ܕܝܗܝ ܥܒܕܐ ܝܢܐ بشكل طبيعي، ܘܐܚܬܘܢ دولة ܝܬܘܢ، ܐܚܬܘܢ مقرريتون، ܐܝܟ ܥܕܬܐ ܘتدخل ܕܝܢ ܓܘ ܕܐܘܐ ܡܠܘܐܐ ܠܐ ܦܐܫ ܥܒܝܕܐ. ܘܗܪ ܗܕܟ ܩܕܝܫܘܬܐ ܡܡܛܘܝܐ ܝܠܗ ܐܘܐ ܚܒܪܐ ܩܐ ܫܒܒ̈ܢ ܩܘܪܕܝܐ، ܐܡܪܐ ܝܠܗ ܩܐܠܝܗܝ ܗܕܟܐ ܦܠܢ ܐܝܬܢ، ܘܐܢܐ ܗܕܟܐ ܝܠܗ ܪܥܝܢܝ ܘܒܠܘܟܘܢ ܗܘܐ. ܚܪܬܐ ܒܕܝܪܐ ܝܠܗ ܩܕܝܫܘܬܐ، ܐܘܦ ܗܘ ܦܝܫܐ ܝܠܗ ܩܛܝܠܐ ܡܢ ܓܒܐ ܕܕܘܝܕ، ملك إسماعيل. ܐܘܦ ܐܝܐ ܦܠܢ ܝܗܘܐ، ܚܪܬܐ ܐܡܪܝܟܐ ܒܟܫܦܐ ܝܠܗ ܒܬܪ 10 ܫܢ̈ܐ ܩܕ ܝܗܘܐ ܚܕ ܦܠܢ ܡܢ ܥܝܪܩ، ܒܫܩܠܘܢ ܗܘ ܡܢ ܣܘܪܝܐ، ܫܕܘܪܘܢ ܒܝܗܒܘܢ ܙܘܙ̈ܐ، ܒܚܫܐ ܝܠܗ ܒܩܛܠܐ ܝܠܗ ܩܐ ܩܕܝܫܘܬܐ ܡܪܝ ܝܫܘܥ ܫܡܥܘܢ. ܗܕܟܐ ܐܚܘܢܘ̈ܬܝ ܒܚܙܝܐ ܝܘܚ قضية ܕܝܢ ܗܡܫܐ ܝܠܗ ملاحقة من قبل أطراف ܐܚܪ̈ܢܐ. أسباب ܕܝܗ ܡܘܕܝ ܝܢܐ؟ ܚܕ ܣܒܒ ܐܚܢܝ ܒܢܘܢ̈ܐ ܕܐܝܐ ܐܪܥܚ، ܕܬܪܝ ܣܒܒ ܐܚܢܝ ܗܠ ܐܕܝܐ ܠܐ ܝܘܚ ܡܛܝܐ ܠܗܝܟ ܚܕ ܙܕܩܐ ܡܢ ܙܕܩܢ، ܕܬܠܬܐ ܐܝܐ ܐܘܡܬܐ ܝܘܡܐ ܩܐ ܝܘܡܐ ܝܠܗ ܒܒܨܪܐ ܓܘ ܐܪܥܐ ܕܐܒܗ̈ܬܐ ܕܝܗ. ܡܢ ܚܕ ܡܠܝܘܢ ܘܦܠܓܐ ܐܕܝܘܡ ܡܢܝܢܢ ܕܘܠ ܩܪܒܘܢܐ ܐܠ ܬܪܘܒܐ ܕܡܠܝܘܢ ܒܠܟܐ ܕܡܨܚ ܐܡܪܚ. ܐܗܐ ܠܐ ܝܠܗ ܩܐ ܚܡܠܢܐ ܕܚܕ ܒܪܢܫܐ ܒܫܩܠܐ ܝܠܗ ܨܡܕܐ ܕܝܗ، ܓܢܛܐ ܕܝܗ، ܘܒܚܫܐ ܠܒܪܝܐ ܕܐܬܪܐ. ܠܐ. ܐܠܐ ܣܒܒ ܒܚܙܝܐ ܝܠܗ ܥܣܩܘܝܬܐ. ܓܘ ܐܘܦܩܐ ܠܐ ܝܠܗ ܒܚܙܝܐ ܚܕ ܡܢܕܝ ܩܐ ܕܥܬܝܕ، ܐܢ ܩܐ ܓܢܗ ܠܐ ܩܐ ܝܠܘܗ. ܩܐ ܗܕܟ ܐܚܢܝ ܗܡܫܐ ܡܛܠܒܢ ܝܠܗ ܐܗܐ ܚܘܟܡܐ ܓܪܓ ܚܕ مراجعة ܥܒܕ ܠܗܩܘܬܐ ܕܝܢ، ܐܢ ܝܗܘܐ ܓܘ ܣܡܝܠܐ ܘܐܢ ܝܢܐ ܓܘ ܫܘܦܢ̈ܐ ܐܚܪ̈ܢܐ، ܘܓܪܓ ܒܬ ܐܢܝ ܓܫܩܝ ܗܩܘܬܢ ܐܝܟܐ ܝܠܗ، ܐܢ ܚܕ ܓܘ 100 ܝܠܗ ܓܪܓ ܦܝܫܐ ܝܗܒܠܬܐ، ܐܢ ܠܐ ܥܡܐ ܕܝܢ ܠܐ ܝܠܗ ܢܝܚܐ ܡܢ ܕܐܗܐ أحوال، ܠܐ ܝܠܗ ܢܝܚܐ ܡܢ ܕܐܝܐ ܚܝܘܬܐ ܕܐܕܝܘܡ ܝܠܗ ܒܚܝܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܐܗܐ ܒܚܕ ܟܪܝܘܬܐ ܝܗܘܐ ܗܠܒܬ ܩܡ ܐܡܪܢ ܩܐܠܘܟܘܢ. ܒܣܝܡܐ ܪܒܝ ܩܫܐ. ܒܣܝܡܐ ܪܒܝ ܐܟܕ. ܣܗܕ̈ܐ ܠܐ ܫܒܝܩ ܠܗܘܢ ܐܠܢ ܚܫܐ، ܐܠܐ ܐܘܪܚܐ. ܐܚܢܢ ܥܠܝܡ̈ܐ ܒܐܗܐ ܝܘܡܐ ܒܢܛܪܐ ܝܘܚ ܕܘܟܪܢܝܗܝ ܘܒܛܥܢܐ ܝܘܚ ܗܝܡܢܘܬܐ. ܒܬ ܡܚܝܚ ܣܗܕܘܬܘܟܘܢ ܟܠ ܝܘܡܐ ܕܚܝܝܢ، ܣܒܒ ܐܝܟܐ ܕܐܝܬ ܥܠܝܡܐ ܕܗܝܡܢ، ܬܡܐ ܠܐ ܡܐܬ ܣܗܕܐ. ܥܠܝܡ̈ܐ ܘܥܠܝܡܬ̈ܐ ܕܥܕܬܢ ܟܘܪܣܝܐ ܦܛܪܝܪܟܝܐ ܡܘܚܒ ܠܗܘܢ ܕܡܫܘܬܦܝ ܒܐܗܐ ܝܘܡܐ ܒܚܕ ܚܘܠܚܙܘܐ video، ܝܠܗ ܚܕܐ ܡܚܙܝܬܐ مشهد ܬܚܘܬ ܫܡܐ ܗܩܝ ܒܘܬ ܣܡܝܠܐ. ܟܬܒܐ ܘܡܦܩܢܘܬܐ ܢܝܢܘܐ ܙܘܗܝܪ، ܛܠܢ̈ܐ ܕܡܚܙܝܬܐ ܐܘܪܝܢܐ ܪܘܢܝ ܘܪܡܢ ܪܘܡܝܠ، vidéo montage ܝܘܣܦ ܒܣܡ. ܚܙܚ ܚܬܝ، ܟܠ ܫܢܬܐ ܡܝܬ ܠܗ ܘܫܟܠܗ ܡܠܝܐ ܕܦܢܕܩܡܐ. ܡܢܝ ܝܠܗ ܐܘܐ؟ ܐܘܐ ܝܗܘܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܫܡܗ ܡܪܝ ܒܢܝܡܝܢ ܫܡܥܘܢ. ܐܚܪܢܐ ܐܘܦ ܗܘ ܦܝܫ ܠܗ ܩܛܝܠܐ ܒܐܝܕܬܐ ܕܕܫܡܢ ܕܐܘܡܬܐ. ܐܝܡܢ؟ ܘܩܡܘܕܝ ܗܕܟܐ ܥܒܕ ܠܗܘܢ ܒܝܗ؟ ܐܝܡܢ؟ ܒܝܘܡܐ 3 ܒܝܪܚܐ ܕܐܕܪ، ܫܢܬܐ 1918. ܘܩܐ ܡܘܕܝ؟ ܩܐ ܚܕ ܡܢܕܝ ܪܒܐ ܝܗܘܐ ܙܚܡܬ ܐܠܗ ܐܢܝ. ܛܠܒܐ ܝܗܘܐ ܗܩܘܬܐ ܕܒܢܝ̈ ܐܘܡܬܐ ܩܕ ܚܡܝ ܗܘܘ ܠܢ ܘܚܡܝ ܗܘܘ ܫܡܢ. ܐܝܢܐ ܐܢܝ ܠܐ ܒܥܝ ܠܗ ܗܘ ܡܢܕܝ ܘܩܡ ܩܛܠܝ ܠܗ. ܨܦܝܝ، ܗܡ ܩܡܘ ܓܘ ܕܗܘ ܝܘܡܐ ܕܘܟ ܕܟܪܐ؟ ܡܢ ܣܒܒ ܕܟܪܐ ܕܣܗܕܐ ܠܐ ܦܐܫ ܦܪܝܫܐ، ܘܗܘ ܢܚܫ ܠܗ ܒܐܘܪܚܐ ܕܣܗܕܘܬܐ، ܘܒܬܪ ܟܡܐ ܫܢ̈ܐ ܝܥܢܝ ܡܐܟ ܐܕܝܘܡ 7 ܒܛܒܚ، ܐܝܢܐ ܫܢܬܐ ܕ1933، ܥܒܕ ܠܗܘܢ ܚܕ ܡܢܕܝ ܪܒܐ ܨܘܢܐ ܡܡܪܥܢܐ ܒܘܬ ܒܢܝ̈ ܐܘܡܬܐ ܓܘ ܡܕܝܢܬܐ ܕܣܡܝܠܐ. ܡܘ ܗܘܐ ܠܗ ܒܕܗܝ ܫܢܬܐ ܓܘ ܣܡܝܠܐ؟ ܩܛܠ ܠܗܘܢ ܘܦܪܡ ܠܗܘܢ ܒܐܠܦ̈ܐ ܕܐܬܘܪ̈ܝܐ، ܘܠܐ ܟܠܐ ܠܗܘܢ ܒܣ ܠܕܐܘܐ ܡܢܕܝ، ܡܘܡܪܥ ܠܗܘܢ ܩܐ ܒܢܬ̈ܐ ܘܒܟܬܬ̈ܐ ܬܡܐ. ܐܢܐ ܣܗܕ̈ܐ ܕܣܡܝܠܐ ܝܢܐ ܓܘ ܕܐܘܐ ܫܟܠܐ؟ ܓܘ ܕܐܘܐ ܫܟܠܐ ܐܝܬܢ ܪܒܐ ܣܗܕ̈ܐ، ܘܟܠ ܚܕ ܡܢܗ ܐܝܬ ܠܗ ܚܕ ܩܨܬ. ܗܩܝ ܠܝ ܒܘܬ ܣܡܝܠܐ، ܡܘ ܝܗܘܐ ܠܗ ܓܘܗ؟ ܦܩܝܢܘܟ، ܐܝܢܐ ܩܡ ܟܠ ܡܢܕܝ ܒܥܝܢ ܚܙܝܬ ܒܥܝܢܘܟ، ܣܒܒ ܐܝܬܢ ܪܒܐ ܡܢܕܝܢ̈ܐ ܗܡܙܡܬܐ ܠܐ ܗܘܝܐ ܡܠܝܢܬܐ ܩܐܠܗܘܢ. ܗܘܐ ܠܗ ܦܪܡܐ ܕܣܡܝܠܐ ܡܢ 7 ܗܠ 11 ܐܒ 1933، ܐܝܟܐ ܕܣܦܚ ܠܗ ܓܝܣܐ ܥܝܪܩܝܐ ܦܩܘܕܘܬܐ ܕܒܟܪ ܨܕܩܝ ܒܪܘܝܚܘܬܐ ܥܠ ܫܟܝܢܐ ܕܐܬܘܪ̈ܝܐ ܒܦܢܝܬܐ ܕܣܡܝܠܐ ܘܢܩܝܦܘܬܐ، ܘܦܝܫ ܠܗܘܢ ܩܛܝܠܐ ܐܠܦ̈ܐ ܕܡܕܝܢܝ̈ܐ. ܘܐܢܐ ܦܪܡܐ ܝܢܐ ܒܘܫ ܝܕܝܥܐ ܓܘ ܬܫܥܝܬܐ ܕܥܝܪܩ ܚܕܬܐ، ܘܝܗܘܐ ܓܗܐ ܩܕܡܝܬܐ ܓܘ ܬܫܥܝܬܐ ܕܡܕܢܚܐ ܡܨܥܝܐ ܚܕܬܐ، ܕܓܝܣܐ ܕܚܕ ܐܬܪܐ ܣܦܚ ܥܠ ܒܢܝ̈ ܐܬܪܗ. ܘܓܘ ܩܝܛܐ 1933 ܡܚܘܦܛ ܠܗܘܢ 600 ܐܬܘܪ̈ܝܐ ܠܙܠܬܐ ܠܣܘܪܝܐ، ܐܠܐ ܦܪܢܣܝ̈ܐ ܠܐ ܫܒܝܩ ܠܗܘܢ ܐܠܝܗܝ، ܗܘܐ ܠܗܘܢ ܦܠܫܐ ܥܡ ܓܝܣܐ ܥܝܪܩܝܐ ܠܟܣ ܕܝܪܒܘܢܐ. ܚܙܐ ܠܗ ܫܘܠܛܢܐ ܥܝܪܩܝܐ ܠܐܗܐ ܦܘܪܣܐ ܕܥܒܕ ܣܦܚܬܐ ܓܝܣܝܬܐ ܥܠ ܐܬܘܪ̈ܝܐ، ܐܝܟܐ ܕܩܡ ܚܫܒ ܠܗܘܢ ܡܪܘܕܐ، ܘܒܝܢܬ 7 ܗܠ 11 ܐܒ 1933، ܩܡ ܠܗ ܓܝܣܐ ܥܝܪܩܝܐ ܒܥܡܠܝܬ̈ܐ ܕܩܛܠܐ ܒܣܡܝܠܐ ܘܦܢܝܬ̈ܐ ܕܚܕܪ̈ܘܢܗ، ܘܐܠܦ̈ܐ ܕܐܬܘܪ̈ܝܐ ܦܝܫ ܠܗܘܢ ܣܗܕ̈ܐ، ܐܝܟܐ ܕܦܝܫ ܠܗܘܢ ܦܪ̈ܝܫܐ ܓܒܪ̈ܐ ܡܢ ܢܫ̈ܐ، ܘܫܒܪ̈ܐ ܦܝܫ ܠܗܘܢ ܩܛܝܠܐ ܕܠܐ ܪܚܡܐ، ܘܩܛܠܐ ܘܓܘܢܓܪ̈ܐ ܘܣܦܚܝܬ̈ܐ ܠܐ ܐܢܫܝܬ̈ܐ ܥܠ ܢܫ̈ܐ ܕܐܬܘܪ̈ܝܐ ܦܝܫ ܠܗܘܢ ܥܒܝܕܐ. ܘܩܘܪܒܐ ܠ60 ܡܬܘܬ̈ܐ ܐܬܘܪ̈ܝܐ ܦܝܫ ܠܗܘܢ ܡܘܚܪܒܐ، ܘܐܡܐܝ̈ܐ ܕܒܬ̈ܐ ܙܝܠ ܠܗܘܢ ܣܘܪܝܐ، ܘܡܫܘܬܐܣ ܠܗܘܢ ܡܬܘܬ̈ܐ ܕܚܒܘܪ ܐܝܟ ܡܫܪܝܐ ܠܐܬܘܪ̈ܝܐ ܒܐܡܝܢܘܬܐ. ܐܡܪܐ ܐܢܐ ܕܘܢ ܡܚܝܬܐ ܒܪܢܕܪ، ܡܚܝܬܐ ܝܠܗ ܡܢ ܪܘܫܝ، ܦܠܛܐ ܝܠܗ ܓܘ ܚܨܝ. ܐܝ ܬܘܒ. ܐܡܪܐ ܩܛܥܐ ܝܠܗ ܒܚܕ ܟܠܘ. ܐܝ ܟܠܘ، ܝܠܗ ܙܥܘܪܐ ܠܨܕܪܗ ܡܡܘܣܐ ܡܝܬ ܠܗ. ܐܬܘܪܝܬܐ. ܐܬܘܪܝܬܐ. ܐܢܐ ܐܡܪܐ ܠܐ ܡܝܬ ܠܝ. ܐܢܐ ܠܐ ܡܝܬ ܠܝ ܐܡܪܐ، ܦܝܫ ܠܝ ܗܕܟ ܒܪܢܕܪ، ܐܡܪܐ ܐܝܬ ܗܘܐ ܚܕ ܗܟܡ ܝܘܡܗ، ܐܝܡܢ ܝܗܘܐ ܡܢ ܓܠܠܝ ܥܒܕܐ ܕܪܡܢܢ̈ܐ. ܐܡܪܐ ܐܝ ܕܪܝܢ ܕܪܡܢܢ̈ܐ ܕܝܝ، ܒܕܪܡܢܢ̈ܐ ܕܐܢܝ ܓܠܠ̈ܐ ܩܡ ܒܣܡ ܠܝ. ܚܕ ܒܪܬܝ ܡܘܩܪܛ ܠܗ ܣܘܣܝܬܗ، ܐܣܝܪܐ ܝܠܗ ܓܘ ܪܫܐ ܕܐܚܘܢܗ ܘܕܠܐ ܩܛܠܝ ܠܗ. ܣܒܒ ܗܘ ܓܘܪܐ ܝܗܘܐ 18 ܫܢ̈ܐ ܝܗܘܐ. ܡܢܝ ܝܗܘܐ ܐܚܘܢܗ؟ ܐܚܘܢܗ ܝܘܚܢܐ ܝܗܘܐ. ܝܘܚܢܐ. ܘܚܬܐ ܫܡܗ ܚܘܫܝܒܘ ܝܗܘܐ. ܐܡܪܐ ܩܡ ܠܗ ܣܘܣܝܬܗ ܡܘܩܪܛܐ ܠܗ، ܐܣܝܪܐ ܝܠܗ ܒܝܠܚܬܐ، ܐܣܝܪܐ ܒܪܫܗ، ܐܣܝܪܐ ܝܠܗ، ܩܕ ܐܡܪܝ ܐܝܐ ܒܪܬܐ ܝܠܗ ܠܐ ܩܛܠܝ ܠܗ، ܢܩܒܐ ܝܠܗ. ܒܩܛܠܐ ܝܗܘܐ، ܗܐ. ܒܩܛܠܐ ܝܠܗ ܙܥܘܪ̈ܐ. ܗܐ، ܐܘܦ ܝܠܗ ܙܥܘܪ̈ܐ. ܝܠܗ ܙܥܘܪ̈ܐ، ܓܘܪ̈ܐ، ܒܟܬܬ̈ܐ ܩܛܝܠܐ ܝܢܐ، ܗܐ، ܒܟܬܬ̈ܐ ܩܛܝܠܐ ܝܢܐ. ܐܡܪܐ ܝܠ ܓܘ ܕܪܓܘܫܬܐ ܒܢܝܙܐ ܡܬܝ ܗܘܐ ܠܗܘܢ. ܐܡܪܐ ܐܘܦ ܝܠ ܕܪܓܘܫܬܐ ܩܛܠܝ ܗܘܐ ܠܗܘܢ. ܦܐܡܪܐ ܐܢܐ ܡܘ ܗܘܐ ܠܝ، ܗܘܐ ܠܝ ܒܪܢܕܪ، ܐܡܪܐ ܐܚܪܢܐ ܝܘܡܐ ܓܢܝ ܠܗ، ܚܕܟܡܐ ܦܠܫܐ ܟܠܝ ܠܗ، ܐܡܪܐ ܐܢܐ ܕܘܢ ܒܪܢܕܪ ܠܐ ܝܘܢ ܒܬܟܪܐ ܝܠܝ ܡܢܝ ܝܢܐ، ܦܝܫܐ ܝܢܐ، ܡܝܬܐ ܝܢܐ، ܓܘܪܝ ܠܐ ܝܕܥܢ ܡܝܬܐ ܝܠܗ، ܦܝܫܐ ܝܠܗ. ܐܡܪܐ ܚܙܐ ܠܝ ܝܘܡܐ ܓܢܝ ܠܗ ܚܕ ܥܪܒܝܐ ܦܠܛ ܠܗ ܒܕܪܝܐ ܩܠܐ. ܐܡܪܐ ܐܘܐ ܒܪܘܢܐ ܕܡܢܝ ܝܠܗ؟ ܐܡܪܐ ܐܢܐ ܕܘܢ ܡܚܝܬܐ ܒܪܢܕܪ، ܐܡܪܐ ܐܡܪܝ ܐܝ ܒܒܝ ܐܢܐ ܚܠܦܘܟܘܢ، ܚܙܝ ܡܘܚܠܐ ܠܗ ܒܪܘܢܝ ܐܢܕܘ. ܐܡܪܐ ܓܘܫܩ ܠܝ ܗܕܟܐ، ܐܡܪܐ ܐܝܢܐ ܡܠܘܣܬܘܢ ܗܘܐ ܪܒܐ ܓܘܠܐ ܩܕ ܥܪܩܚ ܗܘܐ. ܐܡܪܐ ܐܝܢܐ ܓܘܠܗ ܟܠܗ ܫܘܠܚܐ ܡܥܠܗ ܦܝܫܐ ܠܛܩܬ ܚܕ ܘܣܬܐ. ܐܡܪܐ ܐܡܪܝ ܗܐ ܒܪܘܢܝ ܟܦܝܢܐ ܕܡܘ ܕܟܝܠܐ؟ ܐܡܪܐ ܝܗܒܝܢܐ ܓܪܕܝܐ ܘܗܢܐ ܟܪܐ. ܡܚܝܢܐ ܠܓܪܕܝܐ ܐܢܐ ܥܪܒܝܐ ܘܝܗܒܐ. ܝܥܢܝ ܒܐܠܦ̈ܐ ܩܛܝܠܐ، ܒܐܠܦ̈ܐ، ܐܝ. ܡܪܐ ܒܐܠܦ̈ܐ، ܡܪܐ ܐܘܪܙܠܬ ܗܘܐ ܠܢ ܦܝܫܐ. ܟܠܗ ܢܩܒ̈ܐ ܘܝܠ، ܚܕܟܡܐ ܝܠ ܙܥܘܪ̈ܐ ܕܝܚ ܡܘܪܩܐ. ܐܢ ܕܝܢܐ ܚܠܝܨܐ ܚܠܝܨܐ، ܘܐܢ ܕܝܢܐ ܦܪܝܩܐ ܡܝܬܐ ܡܝܬܐ. ܘܐܝܐ ܐܝܬ ܗܘܐ ܠܗ ܒܪܬܐ ܫܡܗ ܚܘܫܝܒܘ. ܐܝܢ ܠܐ ܚܙܐ ܠܗ ܩܛܠܐ، ܡܡܛܝܐ ܠܗܘܢ ܚܕ ܕܘܟܬܘܪ، ܐܡܝܪܗ ܐܝܐ ܠܐ، ܐܝܐ ܗܢܐ ܡܝܬܐ، ܗܕܝܐ دقيقة ܡܝܬܐ، ܣܒܒ ܠܒܗ ܗܘܝܐ ܠܗ ܬܠܬܐ ܩܛܥ̈ܐ ܡܢ ܙܕܘܥܬܗ. ܠܒܗ، ܝܥܢܝ، ܗܘܝܐ ܝܠܗ، ܦܩܝܐ ܝܠܗ. ܡܪܐ ܡܢ ܙܕܘܥܬܗ، ܐܝܐ ܒܫܘܦܗ ܡܝܬܐ ܝܠܗ. ܘܐܝܬ ܗܘܐ ܠܗ ܬܪܝ ܝܠ ܙܥܘܪ̈ܐ، ܒܪܘܢܐ ܘܒܪܬܐ، ܒܬܪ ܡܢܗ ܡܪܐ ܗܝܟ ܚܕ ܠܐ ܩܘܡܝܐ ܝܠܗ، ܐܘܦ ܐܢܝ ܡܝܬ ܠܗܘܢ. ܐܕܝܘܡ ܦܘܪܡܝ ܠܝ، ܩܡܘ ܟܠ ܫܢܬܐ ܕܪܚ ܗܡܙܡܚ ܒܣ ܣܡܝܠܐ. ܐܕܝܘܡ ܝܕܥ ܠܝ، ܐܘܦ ܐܢ ܦܝܫ ܠܗ ܩܛܝܠܐ ܘܦܝܢܐ، ܐܝܢܐ ܕܟܪܐ ܕܝܗ ܚܝܐ ܝܠܗ ܓܘ ܠܒܢ. ܐܢ ܐܚܢܢ ܫܬܩ ܠܢ ܡܢܝ ܒܗܡܙܡ؟ ܘܐܢ ܐܚܢܢ ܡܢܫܝ ܠܢ ܡܢܝ ܒܬܟܪ؟ ܐܘܐ ܝܘܡܐ ܠܐ ܝܠܗ ܐܚܟܝ ܩܐ ܒܟܝܐ. ܐܝܢܐ ܩܕ ܝܗܒܚ ܠܗ ܩܘܠܐ، ܫܡܗ ܦܐܫ ܚܝܐ، ܩܨܬܗ ܦܝܫܐ ܚܩܘܝܐ ܩܐ ܕܪܐ ܕܐܬܝ ܒܬܪܢ. ܝܐ ܣܗܕ̈ܐ ܕܐܘܡܬܢ، ܠܐ ܫܬܩ ܠܗ ܩܠܘܟܘܢ ܘܠܐ ܟܡܝ ܠܗ ܒܗܪܘܟܘܢ. ܒܟܠ ܠܒܐ ܕܡܗܝܡܢ ܐܝܬ ܕܘܟܪܢܘܟܘܢ. ܐܚܢܢ ܝܘܡܢܐ ܒܬ ܢܛܪܚ ܗܝܡܢܘܬܢ ܘܡܫܒܚܚ ܠܒܪܘܝܢ ܕܗܘܐ ܠܗ ܠܣܗܕ̈ܐ ܘܟܠܝܠܐ ܕܚܝ̈ܐ. ܒܡܛܝܐ ܝܘܚ ܠܚܘܬܡܐ ܕܚܘܪܙܢ، ܒܛܥܢܐ ܝܘܚ ܡܢܬܐ ܒܘܬ ܫܘܬܦܘܬܘܟܘܢ ܥܡܢ. ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܪܒܬܐ ܩܐ ܟܠܝܗܝ ܐܢܝ ܕܗܘܐ ܠܗ ܡܗܕܪܢܐ ܩܐ ܡܗܕܪܬܐ ܕܐܗܐ ܝܘܡܐ ܘܕܡܚܝ ܠܗ ܕܟܪܐ ܕܣܗܕ̈ܐ ܐܬܘܪ̈ܝܐ. ܡܨܠܘܝܐ ܝܘܚ ܕܡܪܝܐ ܐܠܗܐ ܢܛܪ ܠܥܕܬܢ ܩܕܝܫܬܐ ܘܕܐܘܡܬܢ ܐܬܘܪܝܬܐ، ܒܨܠܘܬܐ ܕܟܠܝܗܝ ܣܗܕ̈ܐ ܘܩܕܝܫ̈ܐ، ܘܕܚܝܚ ܒܫܝܢܐ ܘܗܘܐ ܫܠܡܐ ܒܟܠܗ ܥܠܡܐ، ܘܕܦܝܫܝ ܢܛܝܪ̈ܐ ܐܝܩܪܐ ܘܚܝ̈ܐ ܕܟܠ ܚܕ ܒܪܢܫܐ ܕܠܐ ܦܘܪܫܘܢܝܐ. ܪܡܫܘܟܘܢ ܒܪܝܟܐ. ܕܟܪܐ ܕ93 ܫܢ̈ܐ ܠܦܪܡܐ ܕܣܡܝܠܐ. ܐܕܝܘܡ ܝܠܗ 7 ܒܐܒ 2026، ܡܙܝܘܚܐ ܝܠܗ ܐܘܡܬܢ ܐܬܘܪܝܬܐ ܐܗܐ ܕܟܪܐ. ܓܘ ܥܕܬܐ ܐܚܢܢ ܐܗܐ ܕܟܪܐ ܟܐ ܥܒܕܚ ܠܗ ܒܫܡܐ ܕܝܘܡܐ ܕܣܗܕܐ ܐܬܘܪܝܐ. ܠܐ ܐܚܟܝ ܟܐ ܟܠܚ ܟܣ ܣܗܕ̈ܐ ܕܩܘܒܠ ܠܗܘܢ ܟܠܝܠܐ ܕܣܗܕܘܬܐ ܓܘ ܝܘܡܐ ܕܣܡܝܠܐ، ܓܘ ܝܘܡܐ ܕ7 ܒܐܒ ܓܘ ܣܡܝܠܐ، ܐܝܢܐ ܐܚܢܢ ܟܐ ܥܒܕܚ ܕܟܪܐ ܕܟܠܗ ܣܗܕ̈ܐ ܐܬܘܪ̈ܝܐ. ܚܘܫ ܐܡܪܚ ܡܢ ܡܪܝ ܫܡܥܘܢ ܒܪ ܨܒܥܝ، ܩܬܘܠܝܩܐ ܦܛܪܝܪܟܐ ܒܕܪܐ ܕܐܪܒܥܐ، ܗܠ ܐܢ ܣܗܕ̈ܐ، ܐܢ ܫܡ ܐܚܪ̈ܝܐ ܕܒܩܒܠܐ ܝܢܐ ܟܠܝܠܐ ܕܣܗܕܘܬܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ. ܐܚܢܢ ܐܘܪܚܐ ܕܣܗܕܘܬܐ ܩܐ ܕܝܢ ܐܚܢܢ ܠܐ ܝܠܗ ܚܕ ܡܢܕܝ ܩܪܝܒܝܐ. ܣܒܒ ܡܐܟ ܕܫܡܥ ܠܢ ܓܘ ܐܘܢܓܠܝܘܢ ܕܩܪܝܐ ܠܢ ܓܘ ܪܙܐ، ܡܪܢ ܗܡܙܘܡܐ ܝܠܗ ܥܡ ܬܠܡܝ̈ܕܐ، ܩܕ ܡܠܘܦܐ ܝܠܗ ܩܐ ܕܝܗ ܩܕ ܗܡܫܐ ܐܘܪܚܐ ܕܝܕܗ ܠܐ ܗܘܝܐ ܫܘܝܬܐ ܒܘܪ̈ܕܐ. ܗܘ ܓܘܓ ܒܐܘܪܚܐ ܕܫܪܪܐ، ܗܘ ܓܘܓ ܒܐܘܪܚܐ ܕܗܝܡܢܘܬܐ، ܐܘܪܚܐ ܠܐ ܗܘܝܐ ܫܘܝܬܐ ܒܘܪ̈ܕܐ. ܦܩܐ ܗܕܟ ܣܗܕܘܬܐ ܘܐܗܐ ܟܡܪ̈ܝܬܐ ܗܘܝܐ ܝܢܐ ܗܡܫܐ ܚܕ ܣܗܡܐ ܓܘ ܚܝܘܬܐ ܕܥܕܬܐ ܕܡܕܢܚܐ. ܘܩܐ ܗܕܟ ܚܕ ܡܢ ܫܡܢ̈ܐ ܕܥܕܬܐ ܕܡܕܢܚܐ ܝܗܘܐ ܥܕܬܐ ܕܣܗܕ̈ܐ. ܡܢ ܣܒܒ ܗܡܫܐ ܗܘܝܐ ܝܢܐ ܣܗܕ̈ܐ ܓܘ ܟܠܗ ܕܪܐ ܕܬܫܥܝܬܐ ܕܥܕܬܐ ܕܡܕܢܚܐ، ܘܗܪ ܗܕܟ ܙܐ ܕܐܘܡܬܐ ܐܬܘܪܝܬܐ. ܡܢܕܝ ܐܢܢܩܝܐ ܩܐ ܕܝܢ ܐܚܢܢ ܐܕܝܘܡ ܡܘܕܝ ܝܠܗ، ܩܕ ܐܚܢܢ ܠܐ ܐܚܟܝ ܟܠܚ ܟܣ ܕܗܝ ܩܘܡܬܐ ܬܫܥܝܬܢܝܬܐ ܕܗܘܐ ܠܗ ܩܡ 93 ܫܢ̈ܐ، ܐܚܟܝ ܐܬܒܚ ܘܒܟܚ ܘܬܟܪܚ ܡܘ ܗܘܐ ܠܗ ܘܡܘ ܠܐ ܗܘܐ ܠܗ ܬܡܐ. لكن ܓܪܓ ܗܡܫܐ ܬܚܡܢܚ ܡܘ ܡܨܚ ܐܚܢܢ ܦܠܛܚ ܕܪܫܐ، ܡܘ ܡܨܚ ܫܩܠܚ ܦܝܕܐ ܡܢ ܕܗܝ ܩܘܡܬܐ ܘܡܢ ܟܠ ܩܘܡܝܬ̈ܐ ܡܪܝܪ̈ܐ ܕܥܒܝܪܐ ܝܢܐ ܓܘܗ ܥܕܬܢ ܘܐܘܡܬܢ ܗܪ ܗܕܟ ܒܪܒܪ. ܦܪܣܬܐ ܪܒܐ ܡܘܬܠܩܐ ܝܘܚ، ܘܪܒܐ ܦܪܣܬܐ ܐܚܪܢܐ ܐܚܢܢ ܗܕܝܐ ܐܝܬܢ ܩܡ ܐܝܕܬܢ. ܚܘܫ ܓܪܓ ܫܪܚ ܦܠܚܚ، ܓܪܓ ܚܝܕܚ ܠܗ ܓܫܩܬܢ، ܬܚܡܢܬܢ، ܚܙܝܬܢ، ܣܙܓܪܬܢ ܥܡ ܐܘܕܠܐ، ܩܕ ܠܐ ܐܢ ܦܪܣܬܐ ܕܝܢܐ ܕܐܕܝܘܡ ܬܚܘܬ ܐܝܕܢ ܐܘܦ ܐܢܝ ܬܠܩܝ ܡܚ ܕܐܢ ܦܪܣܬܐ ܕܝܢܐ ܬܠܝܩܐ ܡܢ ܩܡ ܥܕܢܐ. ܘܗܡܫܐ ܬܟܪܚ ܩܕ ܗܘ ܡܢܕܝ ܕܒܘܫ ܐܢܢܩܝܐ ܕܐܚܢܢ ܓܪܓ ܚܡܚ ܠܗ ܓܘ ܚܝܘܬܐ ܝܠܗ ܡܗܘܡܢܘܬܢ، ܝܠܗ ܡܗܘܡܢܘܬܐ ܩܐ ܕܗܘ ܫܪܪܐ ܕܝܘܚ ܐܚܢܢ ܝܠܝܦܐ ܩܢܝܐ ܡܢ ܡܪܢ، ܘܕܐܟܝ ܚܡܚ ܠܗ، ܢܛܪܚ ܠܗ، ܡܡܛܚ ܠܗ ܩܐ ܓܝܠܐ ܕܒܐܬܝܐ ܝܢܐ، ܩܕ ܡܨܚ ܗܡܫܐ ܗܘܚ ܡܗܘܡܢ̈ܐ ܩܐ ܡܪܢ، ܡܗܘܡܢ̈ܐ ܩܐ ܗܝܡܢܘܬܢ، ܡܗܘܡܢ̈ܐ ܩܐ ܕܐܗܐ ܨܒܘܬܐ ܕܐܚܢܢ ܐܝܬܠܢ، ܨܒܘܬܐ ܕܐܘܡܬܢ، ܕܐܟܝ ܙܕܩܢ ܡܨܚ ܫܩܠܚ ܠܗ، ܕܐܟܝ ܡܨܚ ܚܡܚ ܠܗ ܐܘܝܘܬܐ، ܡܨܚ ܐܝܬܘܬܢ ܙܐ ܚܡܚ ܠܗ ܓܘ ܕܐܗܐ ܐܬܪܐ ܕܒܚܝܐ ܝܘܚ ܓܘܗ. ܘܒܦܪܝܫܘܬܐ ܐܚܢܢ ܐܕܝܘܡ ܒܚܝܐ ܝܘܚ ܓܘ ܙܘܕܐ ܡܢ 50 ܐܬܪ̈ܘܬܐ ܒܢܝ̈ ܐܘܡܬܢ ܝܢܐ ܒܘܪܒܙܐ. ܦܩܐ ܗܕܟ ܐܕܝܘܡ ܕܟܪܐ ܕܝܘܡܐ ܕܣܗܕܐ ܐܬܘܪܝܐ ܝܠܗ ܚܕ ܦܪܣܬ ܪܒܐ ܛܝܡܢܬܐ، ܩܕ ܟܠ ܐܢܝ ܡܢܕܝܢ̈ܐ ܚܕܟܐ ܬܚܡܢܚ ܒܝܗ، ܩܕ ܟܠ ܐܢܝ ܡܢܕܝܢ̈ܐ ܚܕܟܐ ܡܗܓܚ ܓܘܗ، ܩܕ ܕܐܟܝ ܡܨܚ ܐܚܢܢ ܚܡܚ ܠܗ ܐܝܬܘܬܢ، ܘܗܪ ܗܕܟ ܙܐ ܗܡܫܐ ܗܘܚ ܡܗܘܡܢ̈ܐ ܘܗܘܚ ܡܗܘܡܢ̈ܐ ܩܐ ܕܗܘ ܫܪܪܐ ܕܝܘܚ ܐܚܢܢ ܩܘܒܠܗ ܡܢ ܡܪܢ ܘܫܠܝܚ̈ܐ ܩܕܝܫ̈ܐ. ܒܫܪܝܬܐ ܩܒܠܘܟܘܢ ܝܘܚ ܒܫܝܢܐ ܓܘ ܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܕܡܪܝ ܝܘܚܢܢ ܡܥܡܕܢܐ. ܐܗܐ ܥܒܕܘܬܐ ܥܒܕܚ ܠܗ ܫܬܐܝܬ ܡܢ ܡܪܝܙܬܐ ܡܢ ܡܘܬܒܐ ܕܡܪܥܝܬܐ، ܝܠܗ ܚܕ ܦܣܩܐ ܡܢ ܐܓܪܬܐ ܕܝܕܢ ܩܐ ܥܠܝܡܘܬܐ، ܘܗܪ ܗܕܟ ܩܐ ܢܛܪܬܐ ܕܗܝܝܘܬܐ ܘܝܪܬܘܬܐ ܘܬܫܥܝܬܐ ܕܐܘܡܬܢ. ܒܣܝܡܐ ܪܒܐ. ܐܕܝܘܡ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܘܡܪܐ ܕܡܪܝ ܝܘܚܢܢ ܡܥܡܕܢܐ، ܒܬܟܪܐ ܝܠܗ ܕܟܪܐ ܕܦܪܡܢ ܣܡܝܠܐ ܩܕ ܗܘܝܐ ܝܠܗ ܒܫܢܬܐ ܕ1933، ܐܝܐ 93 ܫܢ̈ܐ. ܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܡܫܐ ܐܝܡܢ ܕܚܪܚ ܠܗ ܐܗܐ ܦܪܡܢ، ܐܗܐ إبادة، ܗܘ ܡܢܕܝ ܒܘܫ ܚܫܢܐ ܝܗܘܐ ܩܐܠܢ ܐܚܢܢ ܐܝܟ ܐܬܘܪ̈ܝܐ ܩܕ ܐܗܐ إبادة ܝܗܘܐ من حكومة العراقية ܒܓܢܗ ܩܕ ܥܒܕ ܠܗ إبادة ܩܐܠܢ. ܡܐܟܐ ܒܥܝܢ ܐܡܪܢ ܡܢ ܥܘܡܪܐ ܕܡܪܝ ܝܘܚܢܢ ܡܥܡܕܢܐ ܐܝܟ ܚܕ ܒܪܘܢܐ ܕܡܪܥܝܬܐ، ܐܝܟ ܚܕ ܐܬܘܪܝܐ، ܒܛܠܒܐ ܝܘܚ ܘܟܠ ܫܢܬܐ ܘܟܠ ܚܕ ساعة، ܟܠ ܚܕ دقيقة ܒܛܠܒܚ من حكومة العراقية ܩܕ ܡܘܕܐ ܒܕܐܗܐ فرمان. ܐܗܐ فرمان، ܘܗܪ ܗܕܟ ܥܕܬܐ ܕܡܕܢܚܐ ܗܡܫܐ ܝܗܘܐ ܦܝܫܬܐ ܝܠܗ ܝܡܐ ܕܣܗܕ̈ܐ، ܘܦܝܫܬܐ ܝܠܗ ܒܢܝܬܐ ܥܠ ܕܐܢܐ ܣܗܕ̈ܐ. ܐܢܝ ܡܨܐ ܠܗܘܢ ܩܛܠܝ ܦܓܪܐ، ܐܝܢܐ ܠܐ ܡܨܐ ܠܗܘܢ ܩܛܠܝ ܠܗ ܪܘܚܐ. ܐܗܐ ܡܢܕܝ ܒܬ ܦܐܫ، ܘܐܚܢܢ ܟܡܐ ܕܝܘܚ ܦܝܫܢ̈ܐ ܐܚܢܢ ܐܬܘܪ̈ܝܐ، ܐܝܐ ܡܢܕܝ ܒܬ ܗܩܚ ܠܗ ܩܐ ܝܠ̈ܐ ܕܝܠܢ، ܩܕ ܗܡܫܐ ܒܬ ܬܚܪܝ ܠܗ. ܐܗܐ، لأن ܐܢܐ ܐܢܫ̈ܐ ܕܥܒܕ ܠܗܘܢ ܐܗܐ فرمان ܪܝܫܢ، ܩܐ ܒܘܬ ܚܛܪ ܕܝܘܚ ܐܬܘܪ̈ܝܐ ܡܢܕܝ ܩܕܡܝܐ، ܘܩܕ ܚܛܪ ܕܝܘܚ ܡܫܝܚܝ̈ܐ. ܘܗܡܫܐ ܐܚܢܢ ܗܙܪ ܝܘܚ ܩܐ ܕܐܗܐ ܣܗܕܘܬܐ، ܘܩܕ ܚܡܚ ܠܗ ܫܡܢ ܐܬܘܪܝܐ، ܘܚܡܚ ܠܗ ܥܕܬܐ ܕܡܕܢܚܐ ܕܐܬܘܪܝܐ. ܗܘܝܬܘܢ ܒܣܝܡ̈ܐ ܢܘܗܕܪܐ TV، ܩܕ ܗܡܫܐ ܫܪܝܟܝܬܘܢ ܡܢܢ، ܗܘܝܬܘܢ ܒܣܝܡ̈ܐ ܪܒܐ ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ. ܡܢܕܝ ܩܕܡܝܐ ܩܒܠܢܘܟܘܢ ܒܫܝܢܐ ܠܐܬܝܬܘܟܘܢ ܟܣܠܢ. ܐܢܐ ܫܡܝ ܢܝܢܘܐ. ܐܕܝܘܡ ܥܒܕ ܠܢ ܚܕ حفلة ܘܡܚ حفلة تأبينية ܐܡܪܚ ܠܗ، ܩܐ ܕܟܪܐ ܕܣܗܕ̈ܐ ܕܣܡܝܠܐ ܘܣܗܕ̈ܐ ܕܐܘܡܬܢ ܐܬܘܪܝܬܐ ܟܠܗ. ܘمسرحية ܕܝܝ ܝܗܘܐ ܗܩܘܝܐ ܝܢ ܗܘܐ ܒܣ ܕأول ܡܢܕܝ ܗܩܝ ܠܢ ܒܣ ܕܣܗܕܐ ܡܪܝ ܒܢܝܡܝܢ ܫܡܥܘܢ. ܚܕ ܡܢܕܝ ܪܒܐ، ܝܥܢܝ، بسيط ܩܡ ܥܒܕܚ ܠܗ ܩܐܠܗ. ܐܢ ܟܡܐ ܕܗܡܙܡܚ، ܟܡܐ ܕܐܡܪܚ ܠܐ ܡܨܚ ܝܗܒܚ ܠܗ ܗܩܘܬܐ ܕܝܠܗ ܐܘܢ ܥܒܝܕܐ ܩܐ ܐܘܡܬܐ ܕܝܢ، ܡܘܩܛܠܐ ܝܠܗ ܓܢܗ ܩܐ ܒܘܬ ܕܝܢ. ܐܢ نصوص ܐܚܪܢܐ ܩܡ ܥܒܕܢ ܠܗܘܢ ܝܗܘܐ ܚܕ ܗܡܙܡܬܐ، ܚܕ فيلم وثائقي ܝܗܘܐ ܒܣ ܕܣܡܝܠܐ. ܡܢܕܝ، ܝܥܢܝ، ܚܕ مختصر ܝܗܘܐ ܗܕܟܐ. ܘܐܝܬ ܗܘܐ ܠܢ مشاهد تمثيلية ܓܘܗ. ܝܥܢܝ، ܩܡ ܕܗܘ فيلم ܝܗܘܐ ܘܒܬܪ ܗܘܐ ܠܗ. ܬܡܐܡ. ܒܣܝܡܐ ܪܒܐ. ܐܢܢܩܝܬܐ ܝܠܗ ܐܕܝܘܡ ܐܚܢܝ ܐܝܟ ܥܠܝܡ̈ܐ ܕܥܘܡܪܐ ܘܕܐܘܡܬܢ، ܕܝܕܥܚ ܒܣ ܕܐܝܐ ܬܫܥܝܬܐ ܕܗܘܝܬܐ ܝܠܗ ܓܘ ܓܕܫܐ ܕܣܡܝܠܐ، ܩܕ ܐܚܢܝ ܐܕܝܘܡ ܠܐ ܒܣ ܩܕ ܡܕܟܪܚ ܠܕܐܘܐ ܓܕܫܐ ܬܫܥܝܬܢܝܐ ܕܚܕ حدث تاريخي ܗܘܐ ܠܗ ܓܘ ܕܐܝܐ، ܓܘ ܐܬܪܐ ܕܝܕܢ، ܐܠܐ ܩܕ ܐܕܝܘܡ ܝܕܥܚ ܡܘ ܝܠܗ ܗܘܝܐ، ܩܡܘ ܝܢܐ ܗܘܝܐ ܐܢܐ ܡܢܕܝܢ̈ܐ، ܘܡܘ ܝܗܘܐ ܐܢ ܡܢܕܝܢ̈ܐ ܕܥܒܝܕܐ ܝܢܐ ܩܕ ܡܛܚ ܠܕܗܘ ܝܘܡܐ. ܘܒܘܫ ܐܢܢܩܝܬܐ ܝܠܗ ܩܕ ܐܚܢܝ ܬܚܪܚ ܠܗܘܢ ܠܕܐܢܐ ܡܢܕܝܢ̈ܐ، ܘܐܝܐ ܐܓܪܬܐ ܐܚܢܝ ܐܕܝܘܡ ܫܩܠܚ ܠܗ ܩܕ ܐܢܐ ܙܕܩ̈ܐ ܕܠܐ ܝܢܐ ܦܝܫܐ ܫܩܝܠܐ، ܐܚܢܝ ܐܕܝܘܡ ܡܨܚ ܐܝܟ ܝܘܒܠܐ ܚܕܬܐ ܩܪܚ ܒܣܗ، ܝܕܥܚ ܒܣܗ، ܘܛܠܒܚ ܙܕܩܢ ܡܢ ܕܐܢ ܡܫܬܐܠܢ̈ܐ ܕܗܘܝܐ ܝܢܐ ܣܒܒ ܩܕ ܐܘܐ ܓܕܫܐ ܒܪܐ. ܩܕ ܚܕ ܝܘܡܐ ܐܓܪܬܝ ܩܐ ܟܠܗ ܥܠܝܡ̈ܐ ܘܥܠܝܡܬ̈ܐ ܕܐܘܡܬܢ ܝܠܗ ܕܐܚܢܝ ܗܡܫܐ ܐܢܢܩܝܬܐ ܝܠܗ ܝܕܥܚ ܒܣ ܕܬܫܥܝܬܐ ܕܝܕܢ، ܘܠܐ ܐܚܟܝ ܒܣ ܝܕܥܚ ܒܣܗ، ܐܠܐ إنه ܐܚܢܝ ܐܕܝܘܡ ܒܚܕ ܠܫܢܐ ܚܕܬܐ، ܚܕ ܠܫܢܐ ܕܥܡܐ ܘܕܘܢܝܐ ܕܝܕܥ ܠܗ ܐܕܝܘܡ، ܗܡܙܡܚ ܘܛܠܒܚ ܒܙܕܩܐ ܕܝܕܢ ܩܕ ܡܛܚ ܠܕܗܘ ܝܘܡܐ ܕܕܡܐ ܕܐܢܐ ܣܗܕ̈ܐ ܠܐ ܗܘܝ ܦܝܫܐ ܚܝܫܐ ܚܘܣܪܢܐ، ܘܐܕܝܘܡ ܫܩܠܚ ܙܕܩܐ ܕܐܢܐ ܣܗܕ̈ܐ ܕܦܝܫܐ ܝܢܐ ܩܛܝܠܐ. ܘܚܬܡܐ ܝܠܗ ܙܘܝܚܐ ܒܚܕܐ ܛܐܠܬܐ ܬܚܘܬ ܫܡܐ ܕܗܩܝ ܠܝ ܒܘܬ ܣܡܝܠܐ. ܩܡ ܡܩܪܒܝ ܠܗ ܚܕܟܡܐ ܗܕܡ̈ܐ ܕܥܠܝܡܘܬܐ ܡܢ ܡܡܬܠܢܘܬܐ ܘܟܬܒܬܐ ܘܡܦܩܢܘܬܐ. ܫܘܒܚܐ ܘܪܘܡܪܡܐ ܩܐ ܣܗܕ̈ܢ. ܢܘܗܕܪܐ TV، ܫܒܠܐ ܒܝܬ ܫܡܘܐܝܠ، ܥܢܟܒܐ.